व्याप्त येनं चराचरं तत्पदं दर्शितं येन तस्मै अज्ञानतिमिरन्धस्य ज्ञानाञ्जनशलाकया चक्षुरुन्मिलितं येन तस्मै श्रीगुरवे नमः। स्थावरजङ्गं व्याप्तं येन कृष्णं चराचरं तत्पदं दर्शितं येन तस्मै श्रीगुरवे नमः। चिद्रूपेण परिव्याप्तं त्रैलोक्यं सचराचरं तत्पदं दर्शितं येन तस्मै श्रीगुरवे नमः। न गुरुरधिकं तत्त्व न गुरुरधिकं तपः तत्त्वज्ञानात् परमनास्ति तस्मै श्रीगुरवे नमः। मन्नमाथ श्री जगन्नाथ मद्गुरु श्री जगतगुरु मदात्मा सर्वदात्मा तस्मै श्रीगुरवे नमः। गुरुराजिगदादि सद्गुरु परमदैवतं गुरो परं शरणनास्ति तस्मै श्रीगुरवे नमः। ब्रह्मानन्दं परमसुखदं केवलं ज्ञानमूर्तिं द्वन्द्वातीतं गगनसदृशं तस्मैस्यादिलक्ष्यम् एकं नित्यं विमलमचलं सर्वदिशाच्युतं भावातीतं त्रिगुणरहितं सद्गुरुत्वं नमामि सद्गुरुत्वं नमामि सद्गुरुत्वं नमामि। जय गुरु। जय गुरु। शंखदिन प्रदान कले आम श्रद्धा प्रमीणा मा श्रीमती प्रमीणा पात्र सद्गुरु वंदना कले आम श्रद्धा मोहन भाई श्रीयुत चंद्रशेखर पात्र उभयंकर परिवार समस्त सार्विक मंगल ठाकुर श्री चरण प्रार्थना। जय गुरु। बर्तमान आम समद भरी 2 मिनिट नाम जप करवा नाम समय आरंभ है। जय गुरु समस्त जय गुरु। बर्तमान सत्यानुष्ठान ग्रंथ पाठ करेंगे आम सहने मायाधर भाई श्रीयुक्त मायाधर दास सत्यानुष्ठान ग्रंथ पाठ करें। जय गुरु। जय गुरु। परम प्रेम हस्तलिखित सत्यानुष्ठान ओडिया अनुवाद ग्रंथ पाठ आगे अन्य जथा जे आगे झांप देछि आगे पथ देखाई से ही नेता नतुबा केवल कथारे कि नेता हुई हुए आगे अन्य यथा सर्वस्व ढाली दियो 10 जन को पादरे मथा विक्रय कर आउ काहारी दोष बोली दोष देखा भूली जाओ सेवारे आत्महरा हुओ तेबे देशर हृदय तेबे देश राजा नतुबा से सब केवल मुहे में हुए ना। जदि नेता हेबाकु चाहो तेबे नेतृत्वर अहंकार त्याग कर निजर गुणगान छाड़ी दियो
ପରହିତରେ ଯଥାସର୍ବସ୍ୱ ପଣ କର, ଆଉ ଯାହା ମଙ୍ଗଳ ଓ ସତ୍ୟ ନିଜେ ତାହା କରି ଦେଖାଅ, ଆଉ ସମସ୍ତଙ୍କୁ ପ୍ରେମ ସହିତ କୁହ, ଦେଖିବ ହଜାର ହଜାର ଲୋକ ତୁମକୁ ଅନୁସରଣ କରିବେ। ଜୟ ଗୁରୁ। ଜୟ ଗୁରୁ। ସତ୍ୟାନ୍ୱେଷଣ ଗ୍ରନ୍ଥ ପାଠ କଲେ ଆମର ସେମାନେ ମାଇଧର ଭାଇ ଶ୍ରୀଯୁକ୍ତ ମାଇଧର ଦାସ ତାଙ୍କର ତାଙ୍କ ପରିବାର ସମସ୍ତଙ୍କର ସାର୍ବିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣ ପ୍ରାର୍ଥନା। ଜୟ ଗୁରୁ। ଜୟ ଗୁରୁ। ବର୍ତ୍ତମାନ ନାରୀ ନୀତି ଗ୍ରନ୍ଥ ପାଠ କରିବେ ଆମର ସଦ୍ୟ ବବିମା ଶ୍ରୀମତୀ ବିଶ୍ୱଜିତା ନାୟକ। ନାରୀ ନୀତି ଗ୍ରନ୍ଥ ପାଠ କରିବେ। ଜୟ ଗୁରୁ। ଜୟ ଗୁରୁ। ଶ୍ରୀ ଠାକୁର ଅନୁକୂଳ ଚନ୍ଦ୍ରଙ୍କର ଶ୍ରୀମୁଖ ନିଃସୃତ ନାରୀର ନୀତି ଗ୍ରନ୍ଥର ଓଡ଼ିଆ ଅନୁବାଦ ପାଠ। ଶିକ୍ଷାର ଧାରା। ନାରୀମାନଙ୍କୁ ଶିକ୍ଷିତ କରିବାକୁ ହେଲେ ଶିକ୍ଷାର ଧାରା ଏପରି ହେବା ପ୍ରয়োଜନ ଯେଉଁଥିରେ ସେମାନେ ବୈଶିଷ୍ଟ୍ୟରେ ଊର୍ଦ୍ଧ୍ୱଶୀଳ, ଉନ୍ନତି ପ୍ରମାଣ ଓ ଅବ୍ୟାହତ ହୁଅନ୍ତି। ତେବେ ଯାଇ ସେ ଶିକ୍ଷା ଜୀବନ ଓ ସମାଜକୁ ଧାରଣ, ରକ୍ଷଣ ଓ ଉନ୍ନୟନରେ ସାର୍ଥକ କରିପାରେ। ବାଣୀ ସଂଖ୍ୟା 16 ପୃଷ୍ଠା ସଂଖ୍ୟା 9। ଜୟ ଗୁରୁ ଦାଦା। ଜୟ ଗୁରୁ। ନାରୀ ନୀତି ଗ୍ରନ୍ଥ ପାଠ କଲେ ଆମର ସଦ୍ୟ ବବିମା ଶ୍ରୀମତୀ ବିଶ୍ୱଜିତା ନାୟକ ତାଙ୍କର ତାଙ୍କ ପରିବାର ସମସ୍ତଙ୍କର ସାର୍ବିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣ ପ୍ରାର୍ଥନା। ଜୟ ଗୁରୁ। ବର୍ତ୍ତମାନ ସ୍ୱାସ୍ଥ୍ୟ ସଦାଚାର ସୂତ୍ର ଗ୍ରନ୍ଥ ପାଠ କରିବେ ଆମର ସଦ୍ୟ ମାନସ ଭାଇ ଶ୍ରୀଯୁକ୍ତ ମାନସ ରଞ୍ଜନ ରଣା ସ୍ୱାସ୍ଥ୍ୟ ସଦାଚାର ସୂତ୍ର ଗ୍ରନ୍ଥ ପାଠ କରିବେ। ଦାଦା ଜୟ ଗୁରୁ। ଜୟ ଗୁରୁ। ପରମ ଦୟାଲ ପରମ ପ୍ରେମୟ ଶ୍ରୀ ଶ୍ରୀ ଠାକୁର ଅନୁକୂଳ ଚନ୍ଦ୍ରଙ୍କ ସ୍ୱାସ୍ଥ୍ୟ ଓ ସଦାଚାର ସୂତ୍ର। ଯେକୌଣସି ଅନୁରୋଧ ବା ଉପରୋଧ ବି ହେଉନା କାହିଁକି, ତୁମର ସଦାଚାରୀ କୃଷ୍ଟିଚଳନାକୁ ଅବ୍ୟାହତ ରଖି ସୌଜନ୍ୟ ଆପ୍ୟାୟନରେ ସମସ୍ତଙ୍କୁ ଅଭିଦୀପ୍ତ କରି ତୋଳ। ତୁମର ସେହି କୃଷ୍ଟିତପା କୁଳ ସମ୍ଭ୍ରମ ତୁମର ମର୍ଯ୍ୟାଦାକୁ ସମ୍ଭ୍ରମ ଦୀପ୍ତ କରି ଚାଲିବ। ପୁନରାୟ, ଯେକୌଣସି ଅନୁରୋଧ ବା ଉପରୋଧ ବି ହେଉନା କାହିଁକି, ତୁମର ସଦାଚାରୀ କୃଷ୍ଟିଚଳନାକୁ ଅବ୍ୟାହତ ରଖି ସୌଜନ୍ୟ ଆପ୍ୟାୟନରେ ସମସ୍ତଙ୍କୁ ଅଭିଦୀପ୍ତ କରି ତୋଳ। ତୁମର ସେହି କୃଷ୍ଟିତପା କୁଳ ସମ୍ଭ୍ରମ ତୁମର ମର୍ଯ୍ୟାଦାକୁ ସମ୍ଭ୍ରମ ଦୀପ୍ତ କରି ଚାଲିବ। ବାଣୀ ସଂଖ୍ୟା 41। ଜୟ ଗୁରୁ। ଜୟ ଗୁରୁ। ସ୍ୱାସ୍ଥ୍ୟ ସଦାଚାର ସୂତ୍ର ଗ୍ରନ୍ଥ ପାଠ କଲେ ଆମର ସଦ୍ୟ ମାନସ ଭାଇ ଶ୍ରୀଯୁକ୍ତ ମାନସ ରଞ୍ଜନ ରଣା ତାଙ୍କର ତାଙ୍କ ପରିବାର ସମସ୍ତଙ୍କର ସାର୍ବିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣ ପ୍ରାର୍ଥନା। ଜୟ ଗୁରୁ। ବର୍ତ୍ତମାନ ଆମେ ଭଜନ ଆରମ୍ଭ କରିବା। ପ୍ରଥମ ଭଜନ ପରିବେଷଣ କରିବେ ଆମର ଶ୍ରଦ୍ଧେୟ ମୋହନ ଭାଇ ଶ୍ରୀଯୁକ୍ତ ଚନ୍ଦ୍ରଶେଖର ପାତ୍ର। ଦ୍ୱିତୀୟ ଭଜନ ପରିବେଷଣ କରିବେ ଆମର ଶ୍ରଦ୍ଧେୟ ଅଗସ୍ତ୍ୟ ନନା ଶ୍ରୀଯୁକ୍ତ ଦେବେନ୍ଦ୍ରନାଥ ଅଗସ୍ତୀ। ତୃତୀୟ ଭଜନ ପରିବେଷଣ କରିବେ ଆମର ସନ୍ୟା ପଡ଼ିଆରୀ ମେ ଅଧ୍ୟାପିକା ଡକ୍ଟର ପ୍ରଭାତ ପଡ଼ିଆରୀ। ଚତୁର୍ଥ ଭଜନ ପରିବେଷଣ କରିବେ ଆମର ଶ୍ରଦ୍ଧେୟ ସଂଘମିତ୍ରା ମା ଶ୍ରୀମତୀ ସଂଘମିତ୍ରା ପଟ୍ଟନାୟକ। ଆଉ ପଞ୍ଚମ ଭଜନ ପରିବେଷଣ କରିବେ ଆମର ଶ୍ରଦ୍ଧେୟ ବିଜୟଲକ୍ଷ୍ମୀ ମା ଶ୍ରୀମତୀ ବିଜୟଲକ୍ଷ୍ମୀ ଦାସ। ବର୍ତ୍ତମାନ ଅନୁରୋଧ କରୁଛୁ ଆମର ବିଷ୍ଟକୋଣ ଶିଳ୍ପୀ ଆମର ଶ୍ରଦ୍ଧେୟ ମୋହନ ଭାଇ ଶ୍ରୀଯୁକ୍ତ ଚନ୍ଦ୍ରଶେଖର ପାତ୍ର ପ୍ରଥମ ଭଜନ ପରିବେଷଣ କରିବେ। ଜୟ ଗୁରୁ। ଜୟ ଗୁରୁ। ବଞ୍ଚି ମୁଁ ରହିଛି ତୁମକୁ ନେଇ, ବଞ୍ଚିବାଟା ସିନା ଆନନ୍ଦଦାୟୀ, ତୁମ ବିନା ପ୍ରଭୁ ବଞ୍ଚିବାର ମାନେ, ତୁମ ବିନା ପ୍ରଭୁ ବଞ୍ଚିବାର ମାନେ, ବୁଝେ ନାହିଁ ମୁଁ, ବୁଝେ ନାହିଁ, ବୁଝେ ନାହିଁ। ବଞ୍ଚି ମୁଁ ରହିଛି ତୁମକୁ ନେଇ, ବଞ୍ଚିବାଟା ସିନା ଆନନ୍ଦଦାୟୀ, ତୁମ ବିନା ପ୍ରଭୁ ବଞ୍ଚିବାର ମାନେ, ତୁମ ବିନା ପ୍ରଭୁ ବଞ୍ଚିବାର ମାନେ, ବୁଝେ ନାହିଁ ମୁଁ, ବୁଝେ
নাই বুঝে নাই বঞ্চি মু রয়েছে তুমକୁ নেই বঞ্চিবাটা সিনা আনন্দদায়ী মোর এ জীবন তনু মন ধন সবু পরা তুম দান হে প্রিয় পরম সত্য সনাতন নিত্যানন্দ চিরন্তন মোর এ জীবন তনু মন ধন সবু পরা তুম দান হে প্রিয় পরম সত্য সনাতন নিত্যানন্দ চিরন্তন তুম বিনা জান বিশ্ব প্রতিক্ষণ তুম বিনা জান বিশ্ব প্রতিক্ষণ পত্র বিনা গছ হলোড়া ছাই বুঝে নাই বঞ্চি মু রয়েছে তুমକୁ নেই বঞ্চিবাটা সিনা আনন্দদায়ী জীবনে আসিছি দুঃখ সুমারি ঝড় ঝঞ্ঝা গণ ঘোর করিছ তারণ পতিত পাবন বড়াই ভয়কর জীবনে আসিছি দুঃখ সুমারি ঝড় ঝঞ্ঝা গণ ঘোর করিছ তারণ পতিত পাবন বড়াইয়া ভয়কর তুম বিনা জান এ জীবন মম তুম বিনা জান এ জীবন মম মল্লা জন একা শুখিলা নই বুঝে নাই বঞ্চি মু রয়েছে তুমକୁ নেই বঞ্চিবাটা সিনা আনন্দদায়ী তুম বিনা প্রভু বঞ্চিবার মানে তুম বিনা প্রভু বঞ্চিবার মানে বুঝে নাই মু বুঝে নাই
ଆନନ୍ଦଦାୟୀ ବଞ୍ଚିବାଟା ସିନା ଆନନ୍ଦଦାୟୀ ବଞ୍ଚିବାଟା ସିନା ଆନନ୍ଦଦାୟୀ। ଜୟ ଗୁରୁ। ଜୟ ଗୁରୁ। খুব সুন্দর ভাবে আমার বিষ্ট কণ্ঠশিল্পী আমার শ্রদ্ধা মোহন ভাই শ্রীযুକ୍ତ ଚନ୍ଦ୍ରଶେଖର ପାତ୍ର খুব ସୁନ୍ଦର ଭାବରେ এই ଭଜନ ପରିବେଷଣ କଲେ। ତାଙ୍କର ତାଙ୍କ ପରିବାର ସମସ୍ତଙ୍କର ଶାରୀରିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣ ପ୍ରାର୍ଥନା। ଜୟ ଗୁରୁ। ଜୟ ଗୁରୁ। ବର୍ତ୍ତମାନ ପରବର୍ତ୍ତୀ ଭଜନ ପରିବେଷଣ କରିବେ ଆମର ଅନ୍ୟତମ ବିଷ୍ଟ କଣ୍ଠଶିଳ୍ପୀ ଆମର ଶ୍ରଦ୍ଧା ଅଗସ୍ତ୍ୟ ନନା ଶ୍ରୀଯୁକ୍ତ ଦେବେନ୍ଦ୍ରନାଥ ଅଗସ୍ତି ପରବର୍ତ୍ତୀ ଭଜନ ପରିବେଷଣ କରିବେ। ଆଜ୍ଞା ଜୟ ଗୁରୁ। ଜୟ ଗୁରୁ। ভক্ত সাধকের রহ ভরি প্রাণ বিশ্বজনে প্রভু তুমি কর ত্রাণ তুমি তো দয়াল প্রভু সাধনার ধন আমার হিয়াতে ভরে রাখো শ্রীচরণ ভক্ত সাধকের রহ ভরি প্রাণ বিশ্বজনে প্রভু তুমি কর ত্রাণ তুমি তো দয়াল প্রভু সাধনার ধন আমার হিয়াতে ভরে রাখো শ্রীচরণ ভক্ত সাধকের রহ ভরি প্রাণ শয়নে স্বপনে যেন তোমারে পায় জাগ্রত হয়ে করি তব সাধনা শয়নে স্বপনে যেন তোমারে পায় জাগ্রত হয়ে করি তব সাধনা বাঞ্ছিত বিভু তুমি সদা অনুক্ষণ বাঞ্ছিত বিভু তুমি সদা অনুক্ষণ নিয়ত ভরিয়া থাকো আমার নয়ন ভক্ত সাধকের রহ ভরি প্রাণ মোর সফল বাসা ভকতি প্রেম তোমারে ঘিরিয়া হোক নিকশিত হে মোর সফল বাসা ভকতি প্রেম তোমারে ঘিরিয়া হোক নিকশিত হে তোমার সেবাতে হয় সফল সাধন তোমার সেবাতে হয় সফল সাধন সার্থক হোক সব তনু মন ভক্ত সাধকের রহ ভরি প্রাণ ও গরিলাময় প্রভু চিরদয়াময় ও গলিলাময় প্রভু চিরদয়াময় তোমার প্রসাদে হয় মোর নির্ভয় ও গলিলাময় প্রভু
চিরদয়াময় তোমার প্রসাদে হয় মোরা নির্ভয়, যে তোমার চিন্তাহারি হরিবে মরণ, যে তোমার চিন্তাহারি হরিবে মরণ। তোমার আশিসে হয় সফল জীবন। ভক্ত সাধকের রহ ভরি প্রাণ, বিশ্বজনে প্রভু তুমি করো ত্রাণ। তুমি তো দয়াল প্রভু সাধনার ধন, আমার হিয়াতে ভরে রাখো শ্রীচরণ। ভক্ত সাধকের রহ ভরি প্রাণ। দাদা জয় গুরু। জয় গুরু। খুব সুন্দর ভাবে আমরা বিষ্ট কণ্ঠশিল্পী ଆମର ଶ୍ରଦ୍ଧା ଅଗସ୍ତ୍ୟ ନନା ଶ୍ରୀଯୁକ୍ତ ଦେବେନ୍ଦ୍ରନାଥ ଅଗସ୍ତି খুব ସୁନ୍ଦର ଭାବରେ ଏ ଭଜନ ପରମ ପୂଜ୍ୟପାଦ ଶ୍ରୀ ସୀତାରାମଙ୍କର ଗୀତ ଭଜନ ପରିବେଷଣ କଲେ। ତାଙ୍କର ତାଙ୍କ ପରିବାର ସମସ୍ତଙ୍କର ସାର୍ବିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣରେ ପ୍ରାର୍ଥନା। ଜୟ ଗୁରୁ। ଜୟ ଗୁରୁ। ବର୍ତ୍ତମାନ ପରବର୍ତ୍ତୀ ଭଜନ ପରିବେଷଣ କରିବେ ଆମର ଅନ୍ୟତମ ବିଷ୍ଟ କଣ୍ଠଶିଳ୍ପୀ ଆମର ସୌନ୍ୟା ପଡ଼ିଆରୀ ମା ଅଧ୍ୟାପିକା ଡକ୍ଟର ପ୍ରଭାତ ପଡ଼ିଆରୀ ପରବର୍ତ୍ତୀ ଭଜନ ପରିବେଷଣ କରିବେ। ଆଜ୍ଞା ଜୟ ଗୁରୁ ଦାଦା। ଜୟ ଗୁରୁ ମା। ଉପସ୍ଥିତ ସମସ୍ତଙ୍କୁ ମୋର ଆନନ୍ଦିତ ଜୟ।
चाही चाही जपिबे तुम्हारी नाम तुमको देखिला दिनु सब घर मोरा घर तुमको पाइला दिनु केही आउनु हे पर तुमको देखिला दिनु सब घर मोरा घर तुमको पाइला दिनु केही आउनु हे पर तुमे तो जानिछ प्रभु भल मन्द मोरा सब तुमे तो जानिछ प्रभु भल मन्द मोरा सब सही चाली बिमो तुम्हारी मोहको चाही सब सही चाली बिमो तुम्हारी मोहको चाही जपिबे तुम्हारी नाम तुम पथ चाही चाही जपिबे तुम्हारी नाम तुम्हारी आखिरे देखी ए जगत की सुंदर तुम्हारी कानरे सुने सुरा झंकार तुम्हारी आखिरे देखे ए जगत की सुंदर तुम्हारी कानरे सुने प्रीतिर सुरा झंकार तुमे मोरा अभिमान तुमे मान सोना मान तुमे मोरा अभिमान तुमे मान सोना मान तुमे मोरा आखी लुहा निमिषे दिलोनी भाई तुमे मोरा आखी लुहा निमिषे दिलोनी भाई जपिबे तुम्हारी नाम तुम पथ चाही चाही ए जीवनी आउ मोर अन इच्छा नहीं नहीं ए जीवनी आउ मोर अन इच्छा नहीं नहीं जपिबे तुम्हारी नाम तुम पथ चाही चाही जपिबे तुम्हारी नाम जपिबे तुम्हारी नाम जपिबे तुम्हारी नाम जय गुरुदेव जय जय गुरु खूब सुंदर समुद्र श्लोलित कंठरे आम विष्ट कंठशिल्पी पड़ियारी माँ अध्यापिका डॉक्टर प्रभात पड़ियारी खूब सुंदर स्वर्गत पूज्य नकुल विरचित भजन परिवेशन कले परिवार समस्त शारीरिक मंगल ठाकुर श्रीचरण प्रार्थना जय गुरु।
ଜୟ ଗୁରୁଦେବ। ବର୍ତ୍ତମାନ ପରବର୍ତ୍ତୀ ଭଜନ ପରିବେଷଣ କରିବେ ଆମର ଅନ୍ୟତମ ବିଷ୍ଣୁକଣ୍ଠ ଶିଳ୍ପୀ ଆମର ସଦ୍ୟା ସଂଘମିତ୍ରା ମା ଶ୍ରୀମତୀ ସଂଘମିତ୍ରା ପଟ୍ଟନାୟକ ପରବର୍ତ୍ତୀ ଭଜନ ପରିବେଷଣ। ଜୟ ଗୁରୁ ଦାଦା। ଜୟ ଗୁରୁ ମା। ଜୟ। তব পুণ্যালোকে আলোকিত, তব পুণ্যালোকে আলোকিত, মন চিত্ত পঙ্কজ তব দর্শনে, চিত্ত পঙ্কজ তব দর্শনে, শতদল বিকশিত পুণ্যালোকে আলোকিত, তব পুণ্যালোকে আলোকিত, মন চিত্ত পঙ্কজ তব দর্শনে, চিত্ত পঙ্কজ তব দর্শনে, শতদল বিকশিত পুণ্যালোকে আলোকিত, তব পুণ্যালোকে আলোকিত, জনমে জনমে ভ্রমি কান্দারে, হজিছি জীবন মহাতৃষ্ণারে, অন্তর বেদনা শত অনুশোচনা, অন্তর বেদনা শত অনুশোচনা, আজি প্রভু নিরতে তৃপ্ত, তব পুণ্যালোকে আলোকিত, মন চিত্ত পঙ্কজ তব দর্শনে, চিত্ত পঙ্কজ তব দর্শনে, শতদল বিকশিত পুণ্যালোকে আলোকিত, তব পুণ্যালোকে আলোকিত, ঘন কৃষ্ণ তিমিরে ঝরাও জোছনা রেণু, শূন্য মন কন্দরে বজাও মোহন বেণু, তব রূপ গন্ধ রস মনুময় প্রীতি রস, তব রূপ গন্ধ রস মনুময় প্রীতি রস, অন্তর করে পুলকিত, তব পুণ্যালোকে আলোকিত, তব পুণ্যালোকে আলোকিত, মায়া ঘেরা সংসারে উদাসী পথ হরা, তুমি কাদয়াল শান্ত ধ্রুব তারা, ও মা পজাতনা দুঃখ ক্লেশ যন্ত্রণা, ও মা পজাতনা দুঃখ ক্লেশ যন্ত্রণা, আজি প্রভু নিয়তে তৃপ্ত, তব পুণ্যালোকে আলোকিত, মন চিত্ত পঙ্কজ তব দর্শনে, চিত্ত পঙ্কজ
তব দর্শনে শতদল বিকশিত পুণ্য আলোকে আলোকিত তব পুণ্য আলোকে আলোকিত তব পুণ্য আলোকে আলোকিত। জয় গুরু, ସମସ୍ତଙ୍କୁ ଜୟ ଗୁରୁ। ଜୟ ଗୁରୁ। খুব সুন্দর সমুদ্র কণ্ঠরে আমার বিষ্ট কণ্ঠশিল্পী আমার শ্রদ্ধেୟ ସଂଘମିତ୍ରା ମା ଶ୍ରୀମତୀ ସଂଘମିତ୍ରା ପଟ୍ଟନାୟକ খুব ସୁନ୍ଦର ଭାବରେ ଭଜନ ପରିବେଷଣ କଲେ। ତାଙ୍କର ତାଙ୍କ ପରିବାର ସମସ୍ତଙ୍କର ସାର୍ବିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣ ପ୍ରାର୍ଥନା। ଜୟ ଗୁରୁ। ଜୟ ଗୁରୁ। ବର୍ତ୍ତମାନ ପରବର୍ତ୍ତୀ ଭଜନ ପରିବେଷଣ କରିବେ ଆମର ଅନ୍ୟତମ ବିଷ୍ଟ କଣ୍ଠଶିଳ୍ପୀ ଆମ ଶ୍ରଦ୍ଧେୟ ବିଜୟଲକ୍ଷ୍ମୀ ମା ଶ୍ରୀମତୀ ବିଜୟଲକ୍ଷ୍ମୀ ଦାସ ପରବର୍ତ୍ତୀ ଭଜନ ପରିବେଷଣ କରିବେ। ଜୟ ଗୁରୁ ଦାଦା। ଜୟ ଗୁରୁ। ଜୟ ଗୁରୁ। ভজ মন রাধা রাধা নাম কলি যুগে রে নাম নিজে বড় প্রাণারাম প্রেমানন্দে বাহু তুলে গাও রাধা নাম ভজ মন রাধা রাধা নাম ভজ মন রাধা রাধা নাম রে ভজ মন রাধা রাধা নাম রে ভজ মন রাধা রাধা নাম কলি যুগে রে নাম নিজে বড় প্রাণারাম কলি যুগে রে নাম নিজে বড় প্রাণারাম প্রেমানন্দে বাহু তুলে গাও রাধা নাম ভজ মন রাধা রাধা নাম রে ভজ মন রাধা রাধা নাম রে ভজ মন রাধা রাধা নাম অজ্ঞানন্দকার মুঞ্চের ধনামি অজ্ঞানন্দকার মুঞ্চের ধনামি জ্ঞানের আলো চলে ওই রাধা নামে অজ্ঞানন্দকার মুঞ্চের ধনামি জ্ঞানের আলো চলে ওই রাধা নামে প্রেম করো সে গাও প্রেম করো সে গাও রাধা রাধা নাম ভজ মন রাধা রাধা নাম রে ভজ মন রাধা রাধা নাম রে ভজ মন রাধা রাধা নাম सत्य से हरि नाम रे दया राम सत्य से हरि नाम रे दया राम प्रभु श्री कृष्ण नाम हरे कृष्ण हरे राम सत्य से हरि नाम रे दया राम श्री कृष्ण नाम हरे कृष्ण हरे राम कलिते श्री अनुकूल कलिते श्री अनुकूल दिले राधा नाम भज मन राधा राधा नाम रे
ভজ নাম চিন্তা নাম করো সার বলিতে হয় নাম বিনা সকলে আসার নিষ্ঠা ভরে করলে নাম নিষ্ঠা ভরে করলে নাম পুরায় মনস্কাম ভজ মন রাধা রাধা নাম রে ভজ মন রাধা রাধা নাম কলি যুগে রে নাম নিজে বড় প্রাণারাম কলি যুগে রে নাম নিজে বড় প্রাণারাম প্রেমানন্দে বাহু তুলে গাও রাধা নাম ভজ মন রাধা রাধা নাম রে ভজ মন রাধা রাধা নাম রে ভজ মন ভজ মন ভজ মন রাধা রাধা নাম জয় গো দাদা জয় গুরু। খুব সুন্দর সমুদ্র অত্যন্ত কণ্ঠের আমার অভিষ্ট কণ্ঠশিল্পী আমার শ্রদ্ধেয় বিজয়লক্ষ্মী মা শ্রীমতী বিজয়লক্ষ্মী দাস খুব সুন্দর ଭାବେ এই ଭଜନ ପରିବେଷଣ କଲେ ତାଙ୍କର ତାଙ୍କ ପରିବାର ସମସ୍ତଙ୍କର ସାର୍ବିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣରେ ପ୍ରାର୍ଥନା। ଜୟ ଗୁରୁ। ଜୟ ଗୁ ଦାଦା। ଜୟ ଗୁରୁ। ବର୍ତ୍ତମାନ କୀର୍ତ୍ତନ ପରିବେଷଣ କରିବା ଆମର ଶ୍ରଦ୍ଧେୟ ମୃତ୍ୟୁଞ୍ଜୟ ଭାଇ ଠାକୁରଙ୍କର ପବିତ୍ର ପାଞ୍ଜାବୀ କର୍ମୀ ଶ୍ରୀତ ମୃତ୍ୟୁଞ୍ଜୟ କୁମାର ରାଉତ ଏବଂ ତାଙ୍କ ପରିବାର କୀର୍ତ୍ତନ ପରିବେଷଣ କରିବେ। ଦାଦା ଜୟ ଗୁରୁ। ଜୟ ଗୁରୁ। मन्नाथ श्री जगन्नाथ मद्गुरु श्री जगद्गुरु मदात्मा सर्वभूतात्मा तस्मै श्री गुरवे नमः तस्मै श्री गुरवे नमः तस्मै श्री गुरवे नमः तस्मै श्री गुरवे नमः। এ ধরা ধূলি অঙ্গে বলি করেছ লীলা এই ধরা ধূলি অঙ্গে বলি করেছ লীলা এই ধরা ধূলি অঙ্গে বলি করিল লীলা এই ধরা ধূলি অঙ্গে বলি করিছ লীলা তুমর রঙ্গা পদে দেইছি ঢালি রঙ্গা পদে দেইছি তুমর রঙ্গা পদে দেইছি ঢালি রঙ্গা পদে দেইছি ঢালি ভঙ্গা মনর জ্বালা তুম রঙ্গা পদে দেইছি ঢালি তুম রঙ্গা পদে দেইছি ঢালি ভঙ্গা মনর জ্বালা এই ধরা ধূলি অঙ্গে বলি করিছ লীলা এই ধরা ধূলি অঙ্গে বলি করিছ লীলা তুমে হি ধর্ম তুমে দর্শন তুমে শাস্ত্র জ্ঞান বিজ্ঞান তুমে হি ধর্ম তুমে দর্শন তুমে হি শাস্ত্র জ্ঞান বিজ্ঞান তুমে হি তীর্থ বৃন্দাবন তুমে হি তীর্থ বৃন্দাবন প্রভু তুমে হি তীর্থ বৃন্দাবন তুমে হি তীর্থ বৃন্দাবন
ତୁମେ ସାହିତ୍ୟ କଳା ଏଇ ଧରା ଧୂଳି ଅଙ୍ଗେ ବୋଳି କରି ଚଲିଲା এই ধরা ধূଳି অঙ্গে বলি କରି চলিলা ତୁମର ଅଙ୍ଗା ପଦେ ଦେଇଛି ଢାଳି ତୁମର ଅଙ୍ଗା ପଦେ ଦେଇଛି ଢାଳି ଭଙ୍ଗା ମନର ଜ୍ୱାଳା এই ধরা ধূଳି অঙ্গে বলি କରି চলিলা এই ধরা ধূଳି অঙ্গে বলি କରି চলিলা সাকারে তুম পূর্ণ প্রকাশ অহংকারে কি হুয়ে বিশ্বাস সাকারে তুম পূর্ণ প্রকাশ অহংকারে কি হুয়ে বিশ্বাস সংসার বিষ কল পিউষ সংসার বিষ কল পিউষ প্রভু সংসার বিষ কল পিউষ সংসার বিষ কল পিউষ কথা তো মধু বোলায় ধরা ধূলি অঙ্গে বলি କରି চলিলা ଏହି ଧରା ଧୂଳି ଅଙ୍ଗେ ବଳି କରି চলিলা ତୁମର ଅଙ୍ଗା ପଦେ ଦେଇଛି ଢାଳି ତୁମର ଅଙ୍ଗା ପଦେ ଦେଇଛି ଢାଳି ମୋ ଭଙ୍ଗା ମନର ଜ୍ୱାଳା ଧରା ଧୂଳି অঙ্গে বলি কৰি চলিলা এই ধরা ধূলি অঙ্গে বলি কৰি চলিলা আসিলি খোঁজি সংসার সারা আসিলি খোঁজি সংসার সারা এবে তো নিজে দেইছ ধরা আসিলে খোঁজি সংসার সারা এবে তো নিজে দেইছ ধরা চাহানি তুম কি মধু ভরা চাহানি তুম কি মধু ভরা তুমে চির ভুলা চাহানি তুম কি মধুবরা চাহানি তুম কি মধুবরা তুমে চির ভুলাই ধরা ধূলি অঙ্গে বলি কৰি চলিলা এই ধরা ধূলি অঙ্গে বলি କରି চলিলা ତୁମର ଅଙ୍ଗା ପଦେ ଦେଇଛି ଢାଳି ରଙ୍ଗା ପଦେ ଦେଇଛି ଢାଳି ଭଙ୍ଗା ମନର ଜ୍ୱାଳା ତୁମର ଅଙ୍ଗା ପଦେ ଦେଇଛି ଢାଳି ତୁମର ଅଙ୍ଗା ପଦେ ଦେଇଛି ଢାଳି ଭଙ୍ଗା ମନର ଜ୍ୱାଳା ଧରା ଧୂଳି ଅଙ୍ଗେ চলিলা ধরা ধূলি চলিলা তোমার অঙ্গা পদে দিচ্ছি ঢালি অঙ্গা পদে দিচ্ছি ঢালি অঙ্গা পদে দিচ্ছি ঢালি তোমার অঙ্গা পদে দিচ্ছি ঢালি ভঙ্গা মনর জ্বালা তোমার অঙ্গা পদে দিচ্ছি ঢালি অঙ্গা পদে দিচ্ছি ঢালি ভঙ্গা মনর জ্বালা ধরা ধূলি অঙ্গে চলিলা এই ধরা ধূলি অঙ্গে
চলেনা ধরা ধুলি রঙে ঘুরি চলেনা ধরা ধুলি রঙে ঘুরি চলেনা। জয় গুরু দাদা। খুব সুন্দর ভাବରେ ଆମର ସଦ୍ୟ ମୃତ୍ୟୁଞ୍ଜୟ ଭାଇ ଠାକୁରଙ୍କର ପବିତ୍ର ପାଞ୍ଜାବୀ କର୍ମୀ ଶ୍ରୀଯୁକ୍ତ ମୃତ୍ୟୁଞ୍ଜୟ କୁମାର ରାଉତ ଏବଂ ତାଙ୍କ ପରିବାର ଖୁବ ସୁନ୍ଦର ଭାବରେ ସ୍ୱରୂପ ନକୁଳ ତାଙ୍କର ବିରଚିତ ଏହି କୀର୍ତ୍ତନ ପରିବେଷଣ କଲେ। ତାଙ୍କର ତାଙ୍କ ପରିବାର ସମସ୍ତଙ୍କର ଶାରୀରିକ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣରେ ପ୍ରାର୍ଥନା। ଜୟ ଗୁରୁ। ପ୍ରତିଦିନ ପ୍ରାତଃ ସମୟରେ ଚନ୍ଦଳ ସତ୍ସଙ୍ଗ ବିହାର ଅନୁକୂଳରେ ସତ୍ସଙ୍ଗ ଆଉ ଆଜିର ସତ୍ସଙ୍ଗ ପ୍ରତିଦିନ ଭଳି ନିବେଦନ କରିଛନ୍ତି ଆମର ସହନୀୟ ବୃନ୍ଦାବନ ଭାଇ, ଇଞ୍ଜିନିୟର ବୃନ୍ଦାବନ ବେହେରା, ବୃନ୍ଦାବନ ଭାଇ, ନମିତା ମା, ତାଙ୍କ ପରିବାର ସମସ୍ତଙ୍କର ସର୍ବଦ ମଙ୍ଗଳ ପାଇଁ ଠାକୁରଙ୍କ ଶ୍ରୀଚରଣରେ ପ୍ରାର୍ଥନା। ପ୍ରତିଦିନ ଭଳି ଆମର ସତ୍ସଙ୍ଗରେ ଅନେକ ପୂଜ୍ୟ ରୀତିକ ଧୈର୍ଯ୍ୟ ଯାଜକ ଗୁରୁ ଭାଇ ଯାଜକ ଗୁରୁ ଭାଇ ମାନେ ମା ମାନେ ଯୋଗଦାନ କରିଛନ୍ତି। ପ୍ରତିଦିନ ଭଳି ଆମର ଠାକୁରଙ୍କ ସପ୍ରତିକ ପୂଜ୍ୟ ସର୍ବଶ୍ରୀ ବିଜୟଭୂଷଣ ମିଶ୍ର, ବିଚିତ୍ରାନନ୍ଦ ଆଚାର୍ଯ୍ୟ, ବ୍ରଜବନ୍ଧୁ ବେହେରା, ଡକ୍ଟର ନବୀନ୍ଦ୍ର ସ୍ୱାଇଁ, ଡକ୍ଟର ସୀତାକାନ୍ତ ଦାସ, ଡକ୍ଟର ସୁମନ୍ତ କୁମାର ମିଶ୍ର, ଦିବାକର ସ୍ୱାଇଁ, ଇଞ୍ଜିନିୟର କାଶୀନାଥ ତ୍ରିପାଠୀ, ଇଞ୍ଜିନିୟର ବ୍ରେକଚରଣ ସାହୁ, ଇଞ୍ଜିନିୟର ସଚ୍ଚିଦାନନ୍ଦ ମଲ୍ଲିକ, ଇଞ୍ଜିନିୟର ଶଶାଙ୍କ ଶେଖର ବେହେରା, ଇଞ୍ଜିନିୟର ଶରତ କୁମାର ଦାସ, ଇଞ୍ଜିନିୟର ଯୁବରାଜ ପ୍ରସାଦ, ଜଗଦୀଶ ଚନ୍ଦ୍ର ସାହୁ, କୈଳାସ ଚନ୍ଦ୍ର ବେହେରା, ମୁକୁନ୍ଦ ପ୍ରସାଦ ସେନାପତି, ନିମାଚରଣ ଦାସ, ବାଲେଶ୍ୱର ପ୍ରଭାତ କୁମାର ସାହୁ, ପ୍ରଶାନ୍ତ କୁମାର ସିଂ, ପରଶୁରାମ ମାଣିକ, ରମେଶ ଚନ୍ଦ୍ର ନାୟକ, ରଘୁନାଥ ବସ୍ତିଆ, ରଜନୀକାନ୍ତ ପଣ୍ଡା, ଆଉ ରବୀନ୍ଦ୍ରନାଥ ପ୍ରଧାନ, ସୁଭାଷ ଚନ୍ଦ୍ର ଦାସ, ତାରାକାନ୍ତ ବେହେରା, ପ୍ରଫେସର କୃଷ୍ଣ ଲେଙ୍କା, ପ୍ରଫେସର ସୁଦର୍ଶନ ତ୍ରିପାଠୀ ଏଭଳି ଅନେକ ପୂଜ୍ୟ ରୀତିକ ମାନେ ଯୋଗ ଦେଇଛନ୍ତି। ପରବର୍ତ୍ତୀ ଅବସ୍ଥାରେ ଆଉ ଯଦି କିଏ ଯୋଗ ଦେଇଥିବେ ହୁଏତ ମୁଁ ଦେଖିନଥାଇପାରେ। ଆଉ ଆମ ପାଖରେ ଠାକୁରଙ୍କ କଥା ଯିଏ ତୋଳି ଧରିବେ ଆମେ ସମସ୍ତେ ଜାଣିଛନ୍ତି ଜଣେ ବିଜ୍ଞ ପ୍ରାଜ୍ଞ ବ୍ୟକ୍ତିତ୍ୱ, ଜଣେ ସୁବକ୍ତା, ଆଉ ସେଇଟା ଆମର ସହନୀୟ ପବିତ୍ରତା ଠାକୁରଙ୍କ ସପ୍ରତିଥି ଡକ୍ଟର ପବିତ୍ର କୁମାର ମେକପ ପ୍ରତିଦିନ ଆମ ସହିତ ସତ୍ସଙ୍ଗରେ ସେ ସାମିଲ ଥାନ୍ତି। ଆଉ ଆଜି ଆମର ଅନୁରୋଧ ରକ୍ଷା କରି ଆମ ସହିତ ଅଛନ୍ତି ଠାକୁରଙ୍କ କଥା ତୋଳି ଧରିବେ, ତାଙ୍କୁ ଅନୁରୋଧ କରିବା ଆଲୋଚନା ଆରମ୍ଭ କରିବେ। ଡକ୍ଟର ପବିତ୍ର କୁମାର ମେକପ ଠାକୁରଙ୍କ ସପ୍ରତିଥି। ଆଜ୍ଞା ଜୟ ଗୁରୁ। ଜୟ ଗୁରୁ, ଜୟ ଗୁରୁ। ସମସ୍ତଙ୍କୁ ଅନ୍ତର ଭରା କୃତଜ୍ଞତା ଓ ଜୟ ଗୁରୁ ନିବେଦନ କରୁଛି। ପରମ ଦୟାଲ ଜୀବନ ବଲ୍ଲଭ ଯୁଗ ପୁରୁଷୋତ୍ତମ ଶ୍ରୀ ଶ୍ରୀ ଠାକୁର परम आराध्या जगत जननी परमा प्रकृति विश्व कल्याणमयी श्री श्री बड़मा परम पूज्यपाद प्रभुपाद योगाचार्य श्री श्री बड़दा परम पूज्यपाद परम इष्टवाही श्री श्री आचार्य देव समस्तंकर श्रीपाद पंकजरे मोर अनंत कोटि भक्तिपूर्ण प्रणाम निवेदन करुछि। इष्ट परिवार प्रति प्रत्येकଙ୍କ श्रीपाद पंकजरे मोर यथायोग्य भक्ति और प्रणाम निवेदन करुछि। प्रतिदिन प्रातः काल प्रिय परम को आवाहन करी हमारा चांदल मंदिर आनुकूल्य आभासी सत्संग ऑनलाइन सत्संग क्यों पूरा काल प्रचलित हुई आसी चली तार प्रमाण तो बोधे खास मन ना। आज से ही क्रम प्रिय परम का आवाहन करी आभासी सत्संग भव्य दिव्य अलभ्य कोटि पुण्य फल प्राप्त महार्घ सत्संग सत्संग युक्त हुई सत्संग को प्रतिदिन भली सुंदर भाव वन मैन प्ले आमर देवेंद्र भाई देवेंद्रनाथ दलाई भाई सुंदर भाव अग्रगति करी चलती आज मध्य करिसंती। प्रभुଙ୍କ पाखरे तांकर चिरायु दीर्घायु अमितायु प्रार्थना रखुची। तांकर परिवार परिवेश आहुरी आहुरी इष्टछल जीवन अधिकारी हंतु। आमे जो माने तत्संग युक्त अच्छे तन्मध्य थिबा समस्त विज्ञ प्राज्ञ अभिज्ञ वरिष्ठ वर्षियान ऋतिक देवता मंडली अधर्य जाजक कर्मी मंडली प्राणर गुरुभ्राता मंडली भक्तिमती स्नेहमयी करुणामयी जननी कूल सत्संग प्रेमी सत्ता प्रेमी जीवन प्रेमी समस्त सज्जन मंडली छोट छोट पिलाए समस्त को मो अंतर कृतज्ञता प्रदान करुछि। गभीरतम प्रदेश जय गुरु निवेदन करुछि। समस्तंकर चिर मंगल पाई प्रभुଙ୍କ पाखरे प्रार्थना रखुछि।
ए विश्व शांति रे कालातिपात करबा पई मध्य मो सहित आपण माने प्रत्येक प्रभु पाखरे प्रार्थना रखंतु ए विश्व किपरि शांति रे विराट कालातिपात करिब प्रभु पाखरे मोर यही प्रार्थना जा हो कौन सी समय रे यदि इष्टंक सहित युक्त हवा पाई मानसिक दिग दे ए कर्म माध्यम रे यदि किसी सुजोग मिले ताहा होची जीवन सर्वश्रेष्ठ सुजोग आमे माने जीवन को उपभोग करबा पई जागतिक दिग दे अनेक भाव में सुजोग सृष्टि करी तोलू घर करवा गाड़ी करवा बैंक बालांस करवा टंका पैसा संचय करवा इत्यादि इत्यादि अनेक दिग दे एभली घर करवा एभली चेयर करवा गम करवा शाढ़ी पैंट सार्ट पैंट सब दिग देकर आम अनेक भाव में सब उपभोग करने चेष्टा करूँ एवं तादरे मध्य समय दो किंतु आज्ञा हिसाब कर देखिले ए समय किसी मूल्य नहीं ए धनर किसी दाम नहीं ए बैंक पासबुक रे रखि टंका एक छदाम काणी कौड़ी जीव नहीं मन पड़े गोटे सुंदर वास्तव कथा ये आम सांगे गाड़ी बाड़ी धन दौलत किसी जाए ना जाए कौन आम मूलधन कौन ए कथा को सेदिन जड़े दीक्षा न नहीं व्यक्ति से खाली सामान्य व्यक्ति नुहते सुनाम धन्य व्यक्ति ओडिशा कहीं ओडिशा बाहर समग्र भारत वर्ष नाम अच्छे नामकरा डाक्तर आमर विद्युत रंजन दास बड़ मेडिकल प्रोफेसर सी प्रति वर्ष बड़ मेडिकल रे वार्षिक सत्संग हुए सेदिन से वर्ष तांकु मुख्य अतिथि रूपे डका जाइथिला आसथिले सत्संग रे बसिले तांकु कहबा कहगला जत उठिले कहबा को ठाकुर को तांको भाषा रे संबोधन करी प्रणाम करी प्रथम कथा आरंभ कले कहले मो जीवन रे मु प्रथम थर आज सत्संग रे बसी कहले मो जीवन रे मु आज प्रथम थर ए सत्संग रे बसी पिला माने जाइथिले मते कहिथिले पिला मानकर अनुरोध को मु उपेक्षा न करी आ पारिलनी एड़ी पारलिनी तेणु आसी बसछि आउ ए सत्संग को आसी जति समय बसिली मो गोटे अनुभव होइछि ते कहले कौन ना मो जीवन रे मु जेते आनंद पाइछि जेते शांति लाभ करिछि सबुठारु श्रेष्ठ आनंद शांति मु आज उपलब्धि करिछि ए कथारे तांकर पिला माने सब जे डाक्टर छात्र छात्री सब उपस्थित थे पढ़ुवा पिला माने सब ताली मारले कहले मो जीवन रे केवल सत्संग आसनी कि आज प्रथम थर आसी प्रथम थर सत्संग जो आनंद शांति उपलब्धि करुच्ची मो जीवन रे मो पूर्व जिते आनंद शांति पाई सर्वश्रेष्ठ आनंद मु जानी नथिली सत्संग रे एते आनंद मिले बोली शांति मिले बोली कर्ममय जीवन को आगो को लेकरी मु ता आसी पारे ना जानी नहीं जा हो ए कर्ममय जीवन रे मोर धारा आपण माने समस्त अवगत मो धारा सहित विद्युत रंजन दास तांकर डाक्तर माने आसीबे तांकर आउटडोर को टिकेट हेइथबो लोक माने धाड़ी लगेई बसतबे प्रतिदिन 2टा 3टा पर्यंत से पेशेंट देखि घर को जानती कौन से पेशेंट जदि तांकर फोन नंबर मागंती तांग पचारे काई कोन पैसा अधिका हो जाई कि तोर एक नुआ पैसा काठो नियंत्रण एक नुआ जदि के मागंती तांकु कहिबे तोर पैसा अधिका हो जाई छी जदि पैसा खर्च करिया चाहूछु फल मूल भल मंद सब करी मेडिकल ले केते रोगी नाहंती बांटी दोनु एवं यहाँ पर से कथा आरंभ कले कहले यही कार्य यही धारार मु कार्य करे बोली मोर सांग माने मते थट्टा परिहास करंती गोटे दातव्य अनुष्ठान तो तू रहीचु खोलीचु जा करचु करचु अरे देख से संग रे एते गाड़ी तार एते बाड़ी तार एते तला कोठा तार एते प्लॉट तार ये तोर कोन अछि रे कोन करछि तू खाली मागणा रे लोक पेशेंट देखिबु नहीं हौ मते एमते आगे थट्टा परिहास करंती किनु मु तांकू गोटे कथा कहे कौन ना मोर भाई तांकर भाई 3-4 भाई से थिले ना कोन कहले 2 भाई ना गोटे
उच्च पदस्थ आईएएस अफिसर आईएएस रैंक अफिसर बापा तांकर हेडमास्टर थे हेटू बड़ भाई तांकर पितृतुल्य 19 वर्ष बड़ तांकर ठारू कहले अरे समते आमे कौन से अफिसर हवा तू डाक्तर होनु ना हाँ भाई हाँ मु हेबी आ मु डाक्तर हेछि केमती कौन मु डाक्तर गिरी प्रैक्टिस करूछि आपण मान तार परिचय मु किछि कहि परिबिनी आ मोर सांग माने जतबेले मते थटा परिहास करन्ति मु तांग गोटिए कथा कहे कहीं पूर्व कही जो गाड़ी बाड़ी टंका पैसा धन दौलत जिते सब जीवन को उपभोग करने जार साहाय्य नौ तोड़ाक आम कौन करे एक कथाटा से दिन उत्तर देते मोर सांग से कहते मोर सांग मैंने जो मत पचारती एक कथा थटा परिहास करती अरे केते देखता तार एते बैंक बालांस तार एते सब तोर कहीं कौन रे मु कहे सरकार मते जेतिकी पैसा दौरान मासिक तार 4 भागरू भागे मु खर्च करि पारुनी लक्ष रु ऊपर टंका दरमा पाउछि ए 7-8 वर्षर घटना इटा 5-6 वर्षर हबो एमती मु ता खर्च करि पारनी पुनी रोगी ठार पैसा नेबी कोन ताऊ करिब नै गिरी तुमे जो गाड़ी घोड़ा भल मंद कथा कहून प्लॉट इत्यादि कथा सुन कले तुमर तो सब बैंक बैलेंस एठी किंतु मोर जो बैंक बैलेंस खोला है ए जन्म रे तुम्हें से बैंक रो संधान पाइबनी रे या कही ऊपर को हाथ टेकी देथिले ऊपर को देखई देथिले अंगूठी कहले मोर जो बैंक रे खाता खोला होची ए जन्म रे तुम्हें से बैंक रो छाई मारी पारिबो नाही मोर बैंक बैलेंस सेठी अछि जणे अधिक्षित व्यक्ति ठाकुर को धरी नथिबा व्यक्ति से रोगी सेवा करती देखुन तांकर कि भली मंतव्य ताली एवं आखिरे लुह समस्त आसी जाइथा एक कथारे मोर कहिबार कथा मनीष तार जीवन को सरस सुंदर करी मधुमय छन्नमय प्राणमय आनंदमय करबा पाई शाश्वत पथ को भूली ए जागतिक दिग दे केती जे धां धपड़ कर तार इयता नाही आ एथि प्रति सतर्कता मूलक बाणी टन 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 हब बहिरे सब रही हम कौन लाभ कौन ताको आम शुणु जानू कि से कर्णपात करूना मनीष जी जीवन रे गोटे सुस्थ मन गोटे आग्रह मन नहीं जेकोसी जगार मनीष आसी सत्संग युक्त हुए सत्संग युक्त होती तार अभिज्ञता स्वतंत्र भाव से उपलब्धि करी एटा स्थिर निश्चित एथिपाई ए जाबत अन्य सब अनुष्ठान अच्छी पृथ्वी रे लक्ष लक्ष अनुष्ठान अच्छी जो अनुष्ठान को मनीष जाए तार किसी कामना वासना परिपूरित हुए से किसी लक्ष्य नहीं के जाए प्राप्त हुए संगीत अनुष्ठान जाए संगीत शिक्षा करे एभली विभिन्न अनुष्ठान अच्छी जो अनुष्ठान जाए तार से लक्ष्य पूरण दिगरे आगे जाए सत्संग एपरी एक अनुष्ठान जो अनुष्ठान को आसिले मनीषर गोटे लक्ष्य परिपूर्ण हुए ना ता जीवन रे जेते लक्ष्य अच्छी खाली जीवन रे जो जन्म पूर्व जन्म पर पर्यंत सबकि परिशुद्ध हो उठे सब दिग दे से परिपूरित हो उठे सर्वोपरि पृथ्वी रे थिबा अन्य जे कौन से अनुष्ठान जहा करि न पारे सत्संग रूपी अनुष्ठान ताहा करे ताहा होछि प्रत्येक व्यक्ति सत्संग रे युक्त हेले प्रभुंकर भाव रे भावायित हो उठिले तार प्राण देह मन प्राण परिपूरित हो उठे प्राणन शक्ति जीवनी शक्ति परिव्याप्त हुए परिवृद्धि हुए ये क्षमता एकमात्र सत्संग रूपी अनुष्ठान व्यतिरेके अन्य कौन ठारे नाही ए सत्संग उपभोग करबा पई आमे माने सत्संग प्रतिदिन युक्त हो ता ऑनलाइन हो कि ऑफलाइन हो आमे जो सत्संग को उपभोग करू प्रभुंकर कथा दे आरंभ हुए प्रभुंकर कथा सत्संग को प्रार्थना ठारू आमे गुरु वंदना ठारू ठाकुरंकर कथा आरंभ करुचे सदग्रंथ पाठ भजन कोरस बा भजन पर कीर्तन तापर आलोचनार पाली आज जो भजन गुड़िक सब होती कीर्तन अनन्य आखिर अश्रु सृष्टि कला भली भजन कीर्तन आदि भजन सुंदर सुंदर भक्त प्राणधन बोलता अगस्त्य वर्णना
प्रभावती माँ प्रत्येक जो सब भजन बोलते शेष में विजयलक्ष्मी माँ जो नाम संबंध कहले अति चमत्कार कथा ये सत्संगर क्रम धारा आमे माने परिपालन करू एटा किपरि ये जो प्रथमे प्रार्थना सदग्रंथ पाठ तापरे शेषे रहे आलोचना जदि आश्रम रे ए आलोचनार धारा नाही से माटी चार्ज से भजन कीर्तन माध्यम रे सत्संग शेष हुए कि अन्य जो देखिए उत्सव भल मंद आम जो सत्संग टी आलोचना रहे या कारणटा कौन आलोचना शब्द को जदि आमे माने बुझापी देखा पचारे हाँ दुई जन मध्य अनेक लोकों मध्य बसिकी कथोपकथन को भावर आदान प्रदान को भाषा माध्यम आलोचना कहुए कि आलोचना शब्द व्युत्पत्ति होती ठाकुर पचरा ठाकुर कहते आ उपसर्ग देखता आलोचना शब्द किपरि सृष्टि होती आलोचना शब्द आ उपसर्ग लोच धातु आलोचना शब्द सृष्टि होती लोच धातुर अर्थ हूँ दर्शन देखा ताले आलोचना शब्दर अर्थ जदि दर्शन हुए देखा हुए मुझे कहूँ आपण मैंने किसी शुणुंट मो कथा को देखी पार ना खाली शुणुंट कारण आलोचना शब्दर अर्थ दर्शन किपरि देखा किपरि हुए ठाकुर बुझे दौरान जिते आलोचना दे कौन सी आलोचना माध्यम मनुष्यर अंतर भितर थिबा अबुझा समस्यार समाधान घटे किसी अबुझा कथा बुझा पड़े सर्वोपरि तार अंतर भितर थिबा अंतर दृष्टिर उन्मोचन हुए आलोचना देई मनुष्यर अंतर भितर थिबा अंतर दृष्टि जेतबेले उन्मोचित हुए अंतर दृष्टि देई जेतबेले से तार ईप्सितंकु प्रियपरमंकु इष्टंकु प्रेष्टंकु उपभोग करिबा पाई दर्शन करिबा पाई उन्मुख होई उठे उद्वेग होई उठे उद्ग्रीव होई उठे आकु ही कहती आलोचना आलोचना आम मैंने सत्संग ये आलोचना रखू आलोचना दे मन प्राण प्रभुमुख ही उठे प्रभु भाव रे भावायित ही उठे आलोचना जी जपरी करंतु ना कहीं उद्देश्य किंतु गोटे प्रभुंकर कथा कहवा आ प्रभुंकर कथा कही गाई शुणी बुझी बुझे जेतिकी समय आमे विनियोग करिबा ए होउछि आम मानक जीवन रे सार्थक समय आ जीवन को उपभोग करिवार सर्वश्रेष्ठ धारा प्रणाली आर किछि सब्स्टिट्यूट नाही जीवन को चिरंतन भाव रे उपभोग करिबा पई परिपुष्ट करिबा पई परिवृद्धि करिबा पई जहा दरकार ता मनुष्य सत्संग प्राप्त होउथिबारु ए जावत सत्संग रूपी अनुष्ठान सहित पृथ्वी रे अन्य कौनसी अनुष्ठान तुलनीय होई नाही हब नाही मध्य सत्संग रे अनेक भाव रे भोग निवेदन करा जाए निजर कष्टलब्ध अर्थ को परम पिता पाद पद्म रे भोग निवेदन करिबा पई अनेक भाव रे अनेक लोक उन्मुख हुअन्ति भोग निवेदन करन्ति सेमानंकर कष्टार्जित स्वार्जित अर्थ यदि प्रभुंक काम रे लागे से अर्थ परमार्थ रे परिणत हो जाए कौनसी अर्थ जदि परम पितांक कार्य रे लागे सेतिकी अर्थ ही परमार्थ रे परिणत हो जाए आउ जो सब अर्थ आमे संसार विनियोग करू ता से अर्थ भाव रे गति करे एवं गला बेले किछि जाए ना सांगे रे एकाणी कदा किंतु मनुष्य जहाँ कष्ट करी अर्जन करि थाए तन्मध्यरु जदि प्रभुंक पदार बिंदरे किछि निवेदन करे ता द्वारा हुए कौन पृथ्वी रे देखिबे आज आम अनेक देवादेवी की पूजा करूँ भल मंद करूँ सब कथा करूँ अनेक भाई और माँ मैंने अनेक दिग दे पूजा अर्चना करती आम देखू आम संसार भितर चारि पार्श्व ए घटनाटा समालोचना नुहे बुझापी अर्थात आम जिते देवादेवी की पूजा करूना कहीं जहाँ निकट को जाऊना कहीं से दर्शन से धारा से विधान देखिए कौन सी देवादेवी पाखरे मनुष्य निजर कर्मफल को खंडन करिवार धारा प्राप्त हुए नहीं खंडन हुए नहीं कौन सी जगार मनुष्य कर्मफल खंडन हबार खंडित हबार धारा पाए नहीं सी है न थाए एकमात्र पुरुषोत्तम को व्यतिरके आ कहा पाखरे
ଏ କର୍ମଫଳ ଖଣ୍ଡନ ହବାର ବିଧାନ ନାହିଁ। ସେଥିପାଇଁ ଠାକୁରଙ୍କର ବାଣୀ, ମୁଁ କହୁନି ଏଇଟା, ଠାକୁରଙ୍କର ବାଣୀ, କର୍ମ କରି ଯାହା ପାଅ ଇଷ୍ଟ କାର୍ଯ୍ୟ ଯଦି ଦାଅ ଦିଲେ ହେ ଧନ୍ୟବାଦ ତାତେଇ କର୍ମ ଫଳ ତ୍ୟାଗ, ତାତେଇ କର୍ମ ଫଳ ତ୍ୟାଗ। ଏ କର୍ମଫଳ ତ୍ୟାଗ କରିବାର ଧାରା ଦୟାକରି ପ୍ରଭୁ ଆମ ନିକଟରେ ଆଜି ସୁଯୋଗ ସୃଷ୍ଟି କରିଛନ୍ତି। ପ୍ରତିଦିନ ସକାଳୁ ଉଠି ମଣିଷ ଯେତେବେଳେ ତା କଷ୍ଟଲବ୍ଧ ଅର୍ଥକୁ ହାତରେ ଧରେ ପ୍ରଭୁଙ୍କ ପାଦପଦ୍ମ ନିବେଦନ କରିବା ପାଇଁ ନିଜକୁ ପ୍ରସ୍ତୁତ କରି ଯେତେବେଳେ ସେହି ମନ୍ତ୍ର ଉଚ୍ଚାରଣ କରି ପ୍ରଭୁ ଦୟା କରି କୃପା କରି ମୋର ଏଇ ଗ୍ରହଣ କରନ୍ତୁ ଅର୍ଘ୍ୟକୁ, ଅନ୍ତର ନିଗିଡ଼ା ଭକ୍ତି ଦେଇ ମଣିଷ ଯେତେବେଳେ ପ୍ରତିଦିନ ସକଳ କର୍ମ ଆରମ୍ଭ ପୂର୍ବରୁ ତାର ଦେହ ମନ ପ୍ରାଣକୁ ପ୍ରଭୁଙ୍କ ପାଦପଦ୍ମରେ ସମର୍ପିତ କରି କର୍ମ କରି ମାନେ ଯାହା ଉପାର୍ଜନ କରିଥାଏ ସେ ଧନକୁ ଯେତେବେଳେ ନିବେଦନ କରେ ତାରି ମାଧ୍ୟମରେ ଅନେକ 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 ଜନ୍ମର କର୍ମ ଫଳ ଖଣ୍ଡିତ ହୁଏ, ମାନେ ନିୟନ୍ତ୍ରିତ ହୋଇ ଉଠେ। ଆକ୍ସିଡେଣ୍ଟରେ ଜଙ୍ଘ ଗୋଡ କଟା ହବାର ଅଛି, ଗୋଟାଏ ଗୋଡ କଟା ହବାର ଅଛି, ଆକ୍ସିଡେଣ୍ଟ ହେଇଛି, ଗୋଡ କଟା ହେଇଛି, ଗୋଡର କାଣିଆ ମୁଟା କଟିଛି, ଜଙ୍ଘ ପର୍ଯ୍ୟନ୍ତ ଅଚଳ ହବାର ନାହିଁ। এইভাবে অনেক ভাবে কর্মফল নিয়ন্ত্রিত হয়েছি পুরুষোত্তমଙ୍କ পাখরে। ସେଥିପାଇଁ ପରମ ପିତାଙ୍କର କଥା କର୍ମଣ୍ୟବାଦିପାରସ୍ତୁ ମା ଫଳିଷୁ କଦା, ତୁମେ କର୍ମ କରି ଚାଲ, ଫଳ ମୋ ନିକଟକୁ ଆସିଲେ ଫଳ କିପରି ପ୍ରଦାନ କରାଯିବ ତାର ବିଧି ମୁଁ ଜାଣିଛି, ମୁଁ କରିବି। ଏଥିପାଇଁ ଏ ସୁଯୋଗ ଆମକୁ ପ୍ରଭୁ ଦେଇଛନ୍ତି। ଆଉ ଏଇ ବିଶ୍ୱାସ, ଏଇ ଭକ୍ତି, ଏଇ ଧାରା ଭକ୍ତ ପ୍ରାଣରେ ଭକ୍ତ ମନରେ ସୃଷ୍ଟି କରିବା ପାଇଁ, ସୃଷ୍ଟି ହବା ପାଇଁ, ଏ ଭାବନା ଦୃଢ ହବା ପାଇଁ, ଅଟଳ ହବା ପାଇଁ ସତ୍ସଙ୍ଗରେ ଆମେ ମାନେ ପ୍ରତିଦିନ ଏ ପ୍ରଭୁଙ୍କର ଗୁଣ କୀର୍ତ୍ତନ କରୁ, ତାଙ୍କର ଲୀଳା ଆମେ ମାନେ ଆଲୋଚନା କରୁ, ତାଙ୍କର କଥା ଭକ୍ତମାନଙ୍କୁ ନେଇକି ଯେଉଁ ଯେଉଁ ଲୀଳା ରଚନା ହେଇଛି ପ୍ରଭୁଙ୍କ ସମୟରେ ତାକୁ ଆମେ ଆଲୋଚନା କରୁ। ଏଇଥିପାଇଁ ଏ କଥା ଗୁଡିକ ଶୁଣିଲା ପରେ ପ୍ରଭୁଙ୍କ ପ୍ରତି ଅନ୍ତର ଭିତରେ ଏକ ଭାବାବେଗ ସୃଷ୍ଟି ହୁଏ, ଭକ୍ତି ସୃଷ୍ଟି ହୁଏ, ଆବେଗ ସୃଷ୍ଟି ହୁଏ। ଏଇଥିପାଇଁ ତ ମନେ ପଡୁଛି ଠାକୁର ପ୍ରଥମେ ଡାକ୍ତର ଥିଲେ, ଠାକୁର କହୁନଥିଲେ କେହି, ଡାକ୍ତର ବାବୁ କହୁଥିଲେ। ପରେ ଠାକୁର ଯେତେବେଳେ ଡାକ୍ତରୀଗିରି ଛାଡି କୀର୍ତ୍ତନ ଦଳ ଆରମ୍ଭ କଲେ, ତାପରେ ଲୋକ ଜାଣିଛନ୍ତି ଆପଣ ମାନେ ତେଣିକି ଯାଉନି, ଠାକୁର ହେଲେ। ଲୋକ ତା ସେମିତି ଠାକୁର କହିଲେନି, ତାର କିଛି କାରଣ ଅଛି। ସେହି ସମୟରେ ଠାକୁରଙ୍କୁ କେନ୍ଦ୍ର କରି ଆଖପାଖ ଅଞ୍ଚଳରେ କୁଷ୍ଟିଆ ଠାରୁ ଆରମ୍ଭ କରିକି ପାବନା ହିମାୟତପୁର, ପାବନା ଅନେକ ଜାଗାରେ ଶହ ଶହ ଲୋକମାନଙ୍କର ହୃଦୟରେ ମନରେ ପ୍ରାଣରେ ଠାକୁରଙ୍କୁ ନେଇ କେତେ ଯେ ଅନୁଭୂତି, କେତେ ଯେ ଅନୁଭବ, ତାର କିଛି ଇୟତା ନାହିଁ। ଅନେକ ଅନେକ ଭାବରେ ଅନେକ ସେଦିନ ଏଭଳି ଏକ ଘଟଣା ମନେ ପଡୁଛି। ସେଦିନ ଘଟଣାଟି ହଉଛି ଠାକୁରଙ୍କର ଅନ୍ୟତମ ଭକ୍ତ ହଉଛନ୍ତି ଆମର ପ୍ରଫୁଲ୍ଲ ରାୟ। ତାଙ୍କର ପରିବାର ପ୍ରଫୁଲ୍ଲ ରାୟ, ବୀରୁ ରାୟ, ଏମିତି ଅନେକ ଭକ୍ତ ଠାକୁରଙ୍କ ପାଖରେ ଥିଲେ। ହଉଛି ପ୍ରଫୁଲ୍ଲ ରାୟଙ୍କର ମାନେ ତାଙ୍କର ଧର୍ମପତ୍ନୀଙ୍କର ଘଟଣା ଏଇଟା। ସମସ୍ତେ ଠାକୁରଙ୍କ ସହିତ ଯୁକ୍ତ ଆବେଗର ସହିତ ଠାକୁରଙ୍କର ମହିମାରେ ମାନେ ବିମୋହିତ ହୋଇ ଠାକୁରଙ୍କୁ ଗ୍ରହଣ କରି ଚାଲିଛନ୍ତି। ଦିନେ ସକାଳୁ ସବୁ କାମ ସାରିକିରି ଏଇ ପ୍ରଫୁଲ୍ଲଦାଙ୍କର ତାଙ୍କର ଧର୍ମପତ୍ନୀଙ୍କର ମନରେ ଗୋଟେ ଭାବ ସୃଷ୍ଟି ହେଲା, କହିଲେ ଆଜି ଯାଉଛି, ତାଙ୍କ ମନରେ ଅପରନ୍ତ ଆନନ୍ଦ ସୃଷ୍ଟି ହେଇଛି, ଯାଉଛି ଆଜି ପ୍ରଭୁଙ୍କ ପାଇଁ ସବୁ ଆଜି ବ୍ୟଞ୍ଜନ ଆଦି ସୃଷ୍ଟି ମାନେ ତିଆରି କରିବି, ପ୍ରଭୁଙ୍କ ପାଖରେ ନିବେଦନ କରିବି। କରି ସମସ୍ତେ ନିଜ କାମରେ ଅଛନ୍ତି, ସବୁ ବ୍ୟଞ୍ଜନ ଭଲ ମନ୍ଦ କରିବାରେ ମା ବ୍ୟସ୍ତ। ସବୁ କାମ ସାରି ରୋଷେଇ ବାସ କରିକି ପ୍ରଭୁଙ୍କ ପାଇଁ ପୁରା ଉନ୍ମୁଖ ହୋଇ ଭକ୍ତିର ସହିତ ଆବେଗର ସହିତ ପ୍ରସ୍ତୁତ କଲେ ବ୍ୟଞ୍ଜନ। ଅନ୍ନ ବ୍ୟଞ୍ଜନ ପ୍ରସ୍ତୁତ କରି ପ୍ରଭୁଙ୍କ ପାଖକୁ, ପ୍ରଭୁଙ୍କ ଘରେ ଯୋଉଠି ପ୍ରଭୁଙ୍କୁ ରଖିଛନ୍ତି ସେଠି ଗଲେ ନିବେଦନ କରିବେ। ନିବେଦନ କରିବାକୁ ଯେତେବେଳେ ଯାଆନ୍ତି ହଠାତ୍ ମନରେ ଏକ ଅଦ୍ଭୁତ ଆବେଗ ସୃଷ୍ଟି ହେଲା। ଏ ପ୍ରସାଦ ଯଦି ସତ୍ୟରେ ପ୍ରଭୁ ଆସି ଗ୍ରହଣ କରନ୍ତେ ତାହେଲେ କେଡ଼େ ବଢିଆ ହୁଅନ୍ତା। ସତ୍ୟରେ କଣ ପ୍ରଭୁ ଆସିବେ? ଏ ଘଟଣା ହଉଛି ପ୍ରଫୁଲ୍ଲ ରାୟଙ୍କର ଘର ହଉଛି କୁଷ୍ଟିଆ, ଠାକୁର ହଉଛନ୍ତି ହିମାୟତପୁରେ। ଅନେକ ଦୂର 20-25 କିଲୋମିଟର, 15-20 କିଲୋମିଟର ହବ ସଠିକ ଭାବରେ। ଆମେ ଯାଇଥିଲୁ, ମୁଁ ପାବନା ହିମାୟତପୁର ଯାଇଥିଲି, ହିମାୟତପୁର କୁଷ୍ଟିଆ ଯାଇଥିଲୁ। ଆଉ ସେ ପୂର୍ବର ସ୍ମୃତି ଠାକୁରଙ୍କର କିଛି ନାହିଁ ତ
हिमायतपुर भी खाली जो ठाकुर आश्रमटा से खाली आमर बड़ मेडिकल जहाँ हूँ तेणिक जाऊनी जो माने माँ जो कथा अंचल भितर सृष्टि करी पूजा घरे बसिक नाम आरंभ कले प्रभु स्वयं आसी प्रसाद ग्रहण करती कि कुष्ठिया हिमायतपुर दूरत्व तो अनेक क्षणिक ठाकुर आसिक ग्रहण करें यह कौन संभव किंतु तथापि कहीं माटी मन बुझुनी व्याकुल अंतर माटी आवेगर सहित ठाकुर पाखे बसी नाम कर चलते मार पूजा कक्षटी बेलुबेल नाम कंपन कंपित एपटे समस्त अपेक्षारत एपर्यंत कौन आज घर भितर बसिक पूजा कर बाहर ना बाहर तो समस्ते प्रसाद ग्रहण करेंगे पूजा मान ठाकुर पाखे निवेदन पर तो समस्ते परिवार लोक सारा परिवार वर्ग ग्रहण करेंगे कि अपेक्षारत माँ बाहर ना कौन करेंगे नाम कर चलते एपटे आमर हिमायतपुर घटना आश्चर्य हो गले भक्तगण ठाकुर हठात केते जन भक्त को कहते तो कृष्टिया जीवा बाहर कहू कहू ठाकुर बाहर अन्य मान पछरे गले कौन ठाकुर असमय किसी ठाकुर शुणा को नाराज चलते पछरे गले कृष्टिया बाहर केते बाट एते प्रभुंकर आज कौन एमती मन हो चाहू चाहू डंगारे बसिक जीवे डंगारे बस अनेक बाट डंगा गला अल्प बाट अच्छी कूल को पहुंचा ठाकुर डंगारे थिले थिले पानी अनेक पानी अच्छी खप कि डंगार तलू डे पड़े डे पड़ी पानी भितर दौड़ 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 आस कूल प्रवेश कर शीघ्र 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 जा प्रफुल्ल दान घरे पहुंची गले ठाकुर को देखिक ये कौन समस्ते आश्चर्य ठाकुर ठाकुर ओदापटा ठाकुर मैंने शरीर ओदा जो पानी डेंकी ठाकुर आश्चर्य समस्ते ओ असमय ठाकुर केमती आसिले एका एमती आसते पछरे आसुच्च ठाकुर पहुंचिक क्या कथा किसी शुणुना जाइक सांगे सांगे पूजा कक्ष पूजा द्वार मरे प्रवेश करी माँ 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 अति माने ये आवेग रस ठाकुर कहते मत भीषण भोक दियो किसी खाइबा को माँ माँ मत शीघ्र दियो एक कथा शुणिक माँ टी जिते ठाकुर पाटी शुणी कबाट खोली देखुची स्वयं प्रभु उभा बाक्रुद्ध हो जाइछंती से माटी भाकृत होती किसी समय पर्यंत ठाकुर मुझे प्रणाम करेंगे एक कथा भी भूली जाइए ठाकुर को देखिक संबित फेरी पाइबा परे आभूमि प्रणाम करी ठाकुर पाखे ठाकुर खाइबार व्यवस्था कर अन्य माने समस्त आसिक पहुंच जाइछंती आसंतु दादा माने आसंतु आसंतु कहीं किसी बुझी नथिले घटनाटा कौन परवर्ती अवस्था जानवा पाइले ए घटनाटी एमती अनेक भाई और माँ मान जीवन में अनेक किसी घटना घटी चिंता करतु यही घटना से माँ को जीवन रु ए जन्म केबे अपसरा हम कि ठाकुर केबे से भूली पारिबे कि एमती अनेक शह शह भक्त को नहीं ठाकुर अनेक अचानक लीला रचना हुई ए घटनाटा खाली तांकरी घर पाख घरे सीमाबद्ध रहिलानी ठाकुर संगे अनेक भक्त से अंचल अनेक भक्त यही भाव में ठाकुर महिमा को भक्त माने आनंदर सहित आपको जब अलौकिक कह तार अलग कथा किंतु यही कार्यावली को अनेक लोक अनुध्यान पूर्वक ठाकुर ठारे एपरी आकृष्ट हो उठी था तार इयता ना ठाकुर यही भक्त को नहीं लीला रचना करार जो लीला सृष्टि हुए ये जो घटना आम लीला वर्णना करूँ यार प्रसाद पटरे कौन थाए ये घटना को शुणा पर आम मानकर मन ये प्रभुमुखी हो उठे जुगे जुगे काले काले प्रभु भक्तर अधीन भक्ताधीन भगवान यह सत्य प्रमाणित हुए ये दुनिया ये विश्व अनंत कोटि ब्रह्मांड प्रभुंकर इच्छा परिचालित प्रभु इच्छामय
ଏ ସବୁ କିଛି ତାଙ୍କର ଅଧୀନ। ଅନନ୍ତ କୋଟି ବ୍ରହ୍ମାଣ୍ଡର ଧାରା ପ୍ରଚଳିତ ପଦ୍ଧତି ସବୁ କିଛି ପ୍ରଭୁଙ୍କର ଅଧୀନ, ପ୍ରଭୁଙ୍କ ଦୟାରେ ପ୍ରଭୁଙ୍କ ଇଚ୍ଛାରେ ପରିଚାଳିତ। କିନ୍ତୁ ପ୍ରଭୁ ଜଣଙ୍କର ଅଧୀନ, ସେ ହଉଛି ଭକ୍ତ। ପ୍ରଭୁଙ୍କ ପାଖରୁ ଜାଗତିକ ସୁଖ ଯିଏ ଯାହା ମାଗେ ତା ପ୍ରାପ୍ତ ହୁଏ, କିନ୍ତୁ ଗୋଟିଏ ଜିନିଷ ମିଳିବାଟା କଷ୍ଟ ହୁଏ, ତାହା ହଉଛି ଭକ୍ତି। କାରଣ ଯୁଗେ ଯୁଗେ କାଳେ କାଳେ ଭକ୍ତର ଅଧୀନ ଭକ୍ତାଧୀନ। ଅନ୍ତର ଆବେଗ ଦେଇ, ଆକୁଳତା ଦେଇ, ବ୍ୟାକୁଳତା ଦେଇ ଭକ୍ତ ଯେତେବେଳେ ଭଗବାନଙ୍କ ନିକଟରେ ନିଜକୁ ସମର୍ପିତ କରେ, ଭଗବାନ ଭକ୍ତଙ୍କ ଠାରେ ନିଜକୁ ସମର୍ପିତ କରନ୍ତି। ଏଇ ଯୋଉ ଲୀଳା ଆମେ ମାନେ ଶୁଣିଛେ, ଏହା ଦ୍ୱାରା ଆମ ମାନଙ୍କର ଦେହ ମନ ପ୍ରାଣ ଅନ୍ତର ଆବେଗରେ ପ୍ରଭୁଙ୍କ ପ୍ରତି ଆବେଗରେ ପରିପୂର୍ଣ୍ଣ ହୋଇ ଉଠେ। ଏଥିପାଇଁ ତ ସତ୍ସଙ୍ଗରେ ଆଲୋଚନା, ଅନ୍ତର ଭିତରେ ଲୁଚିକି ରହିଥିବା ଯେଉଁ ଆବଦ୍ଧ କୁହା ମାନେ ମଳିନ ଦୃଷ୍ଟି ତାହା ଉନ୍ମିଳିତ ହେଇ ଉଠେ, ଅନ୍ତର ଦୃଷ୍ଟି ପ୍ରସ୍ଫୁଟିତ ହେଇ ଉଠେ, ପ୍ରଭୁଙ୍କ ପ୍ରତି ଭାବାବେଗ ଆବେଗ ସୃଷ୍ଟି ହୁଏ। ଏଥିପାଇଁ ଆମେ ସତ୍ସଙ୍ଗରେ ପ୍ରଭୁଙ୍କର ଏ ଲୀଳାମନର କଥା କହୁ। ଆଉ ଏହା ଦ୍ୱାରା ପ୍ରଭୁଙ୍କୁ ଉପଭୋଗ କରିବାର ଏକ ପରିବେଶ ସୃଷ୍ଟି ହୁଏ। ଏମିତି ଭକ୍ତଙ୍କର ଲୀଳା ରଚନା, ଲୀଳାର କଥା କହିଲେ ଅନେକ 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 କଥା ଯିବ। ସେଦିନ ଆମର ଯେ ଠାକୁରଙ୍କର ଜୀବନୀ ଲେଖିଛନ୍ତି ସତୀଶ ଚନ୍ଦ୍ର ଜୟରଦାସ। ସତୀଶ ଚନ୍ଦ୍ର ଜୟରଦାସ ଉଭୟ ପତି ପତ୍ନୀ ପୂର୍ବରୁ ଠାକୁରଙ୍କ ଦୀକ୍ଷା ଗ୍ରହଣ କରିବା ପୂର୍ବରୁ କୃଷ୍ଣ ଭକ୍ତ ଥିଲେ। କୃଷ୍ଣଙ୍କୁ ଶ୍ରୀକୃଷ୍ଣ ପ୍ରଭୁ ଶ୍ରୀକୃଷ୍ଣଙ୍କୁ ମନପ୍ରାଣ ଦେଇକରି ପୂଜା କରନ୍ତି। ଦିନେ ସତୀଶ ଚନ୍ଦ୍ର ଜୟରଦାସଙ୍କର ଧର୍ମପତ୍ନୀ ସ୍ୱପ୍ନ ଦେଖିଲେ। ସ୍ୱପ୍ନରେ ଜଣେ ବ୍ୟକ୍ତି ଆସି, ସୁନ୍ଦର ସୁଠାମ ବ୍ୟକ୍ତି, ତାଙ୍କୁ ମନ୍ତ୍ର କହୁଛନ୍ତି ଏବଂ ଏ ମନ୍ତ୍ରକୁ ଜପ କରିବାର ପଦ୍ଧତି ବତେଇ ଦେଇକି ଯାଉଛନ୍ତି। ତା ପରଦିନ ସକାଳୁ ସେ ତାଙ୍କ ସ୍ୱାମୀଙ୍କ ଆଗରେ ପ୍ରକାଶ କଲେ, କହିଲେ ମୁଁ ଏକ ମନ୍ତ୍ର ପାଇଛି, ମତେ ଜଣେ ଆସିକି ଦୀକ୍ଷା ଦେଇଛନ୍ତି। ସେତେବେଳକୁ ସତୀଶ ଚନ୍ଦ୍ର ଜୟରଦାସ ଠାକୁରଙ୍କ ପାଖକୁ ଆସି ଠାକୁରଙ୍କ ମହିମାରେ ବିମୋହିତ ହୋଇ ଠାକୁରଙ୍କୁ ଗ୍ରହଣ କରିଛନ୍ତି, ଠାକୁରଙ୍କ ଦୀକ୍ଷାରେ ଦୀକ୍ଷିତ ହୋଇଛି। ପତ୍ନୀଙ୍କର ଏ କଥା ଶୁଣି ସେ କିଛି କହିପାରୁନାହାନ୍ତି। ପରବର୍ତ୍ତୀ ଅବସ୍ଥାରେ ପତ୍ନୀଙ୍କର ଅନୁରୋଧରେ ସେ ଅନେକ ଭାରତ ବର୍ଷର ଅନେକ ତୀର୍ଥ ସ୍ଥାନ ଭ୍ରମଣ କରିଛନ୍ତି। ପତ୍ନୀଙ୍କ ଅନୁରୋଧରେ ସେଦିନ ଯେଉଁ ବ୍ୟକ୍ତିଙ୍କୁ ସେ ଦେଖିଥିଲେ ସ୍ୱପ୍ନରେ, କୋଉଠି ତାଙ୍କୁ ଯଦି ପାଇଯିବେ କୋଉ ତୀର୍ଥ ସ୍ଥାନରେ, ସେ ତାଙ୍କର ଗୁରୁ। ଏମିତି ଅନେକ ତୀର୍ଥ ସ୍ଥାନ ଭ୍ରମଣ କରି ଫେରିଛନ୍ତି। ସତୀଶ ଚନ୍ଦ୍ର ଜୟରାଜଙ୍କର ମନ ମାନୁନାହିଁ। ସ୍ତ୍ରୀଙ୍କୁ ଯେତେ କଥା କହିଲେ ମଧ୍ୟ, ଯେତେ ବୁଝେଇଲେ ମଧ୍ୟ ଠାକୁରଙ୍କ ସମ୍ବନ୍ଧରେ ସେ ନାଇଁ କରି ଦଉଛନ୍ତି। ମୁଁ ସ୍ୱପ୍ନରେ ଯୋଉ ମନ୍ତ୍ର ପ୍ରାପ୍ତ ହୋଇଛି, ଯୋଉ ଦୀକ୍ଷା ଗ୍ରହଣ କରିଛି, ତାକୁ ମୁଁ ଛାଡି ପାରିବି ନାହିଁ ଏ ଜନ୍ମରେ। ଏଭଳି ଭାବରେ କହି ଚାଲିଛନ୍ତି। ମନ ଦୁଃଖର ସହିତ ଦିନେ ସତୀଶ ଦା ଠାକୁରଙ୍କ ପାଖରେ ନିବେଦନ କରୁଛନ୍ତି, ଠାକୁର କଣ ହେଲା ନା, ମୁଁ ମୋ ପତ୍ନୀକୁ ଯେତେ ବୁଝେଇଲେ ସେ ଆପଣଙ୍କ କଥା ଶୁଣିବାକୁ ନାରାଜ, ଆପଣଙ୍କ ଦୀକ୍ଷା ନବାକୁ ସେ ନାରାଜ। କହୁଛି ସ୍ୱପ୍ନରେ କଣ ଦୀକ୍ଷା ପାଇଛି, ତାକୁ ଛାଡିବନି। ମୋ ମନ ଏଥିପାଇଁ ବହୁତ ଦୁଃଖ ଠାକୁର। ମୁଁ ଏକୁଟିଆ ଆପଣଙ୍କ ପାଖରେ, ମୋର ପତ୍ନୀ ଆପଣଙ୍କୁ ଗ୍ରହଣ କରିପାରୁନି। ଏକଥା ଶୁଣି ଠାକୁର କହୁଛନ୍ତି, ଛାଡ଼ନ୍ତୁ, ଚାଲନ୍ତୁ ଯିବା ଆପଣଙ୍କ ଘର ଆଡେ ବୁଲି ଆସିବା, ଆଜି ଚାଲନ୍ତୁ। ଠାକୁର ସତୀଶ ଦା କିଛି ପୁରା ସ୍ଥିର ହେଇଗଲେ। ଠାକୁର ସତରେ ମୋ ସାଙ୍ଗରେ ଯିବା ଆମ ଘରକୁ? କେବେ ଯାଆନ୍ତିନି, କେବେ ତ କହିନାହାନ୍ତି, ହଠାତ୍ ଏମିତି ବାହାରୁଛନ୍ତି। ସତୀଶ ଦା କିଛି କହିପାରୁନାହାନ୍ତି। ଚାଲନ୍ତୁ ଠାକୁର। ଠାକୁର ଗଲେ, ସତୀଶ ଦା ଗଲେ, ଘରେ ପହଞ୍ଚିଗଲେ। ଘରେ ଯେତେବେଳେ ପହଞ୍ଚିଗଲେ, ଓ କୁଆଡେ ଗଲ, ଓ କୁଆଡେ ଗଲ, ଆସ ଆସ, ଠାକୁର ଆସିଛନ୍ତି, ଆମ ଠାକୁର ଆସିଛନ୍ତି। ଯେତେବେଳେ ଏକଥା କହିଛନ୍ତି, ମା ସେତେବେଳେ ଠାକୁର ଘରେ ଅଛନ୍ତି। ତାଙ୍କ କଥା ଶୁଣି ଯେତେବେଳେ କବାଟ ଖୋଲି ଦେଇଛନ୍ତି, ବାହାରକୁ ଆସିଛନ୍ତି, ଏ ମା ହତଚକିତ ହେଇକିରି ଠାକୁରଙ୍କୁ ଖାଲି ଅନେଇବାରେ ବ୍ୟସ୍ତ। କିଛି ସମୟ ଅନେଇବା ପରେ ଠାକୁରଙ୍କ ଗୋଡ ଧରି ପଡି ଯାଉଛନ୍ତି। ପୃଥିବୀର ସର୍ବଶ୍ରେଷ୍ଠ ଗଙ୍ଗା ଜଳ ସେ ଚକ୍ଷୁର ଅଶ୍ରୁ ଦ୍ୱାରା ଠାକୁରଙ୍କର ପ୍ରଧୌତ କରୁଛନ୍ତି, କାନ୍ଦୁଛନ୍ତି, କାନ୍ଦୁଛନ୍ତି, କାନ୍ଦୁଛନ୍ତି। ଠାକୁର କହୁଛନ୍ତି, ଉଠ ବା ଉଠ, କଣ ହେଲା? ଆପଣ ତ ସେଦିନ ସ୍ୱପ୍ନରେ ମତେ ଦୀକ୍ଷା ଦେଇଥିଲେ, ଏଇ ମନ୍ତ୍ର କହିଥିଲେ ନା? ସତୀଶ ଚନ୍ଦ୍ର ଆଶ୍ଚର୍ଯ୍ୟ, ଇଏ କଣ, ଇଏ କଣ? ତାପରେ ଠାକୁର କହୁଛନ୍ତି, ବ୍ୟବସ୍ଥା କର, ଆସନ ପକାଅ। ଆସନ ପକା ହେଲା।
ଠାକୁରଙ୍କ ଠାରୁ ସତୀଶ ଚନ୍ଦ୍ର ଦୟାରାଜ ମଧ୍ୟ ଠାକୁରଙ୍କ ଠାରୁ ଦୀକ୍ଷା ଗ୍ରହଣ କରିଥିଲେ। ତାଙ୍କର ଧର୍ମପତ୍ନୀ ମଧ୍ୟ ଠାକୁରଙ୍କ ଠାରୁ ଦୀକ୍ଷା ଗ୍ରହଣ କଲେ। ମୋର କହିବାର କଥା ଇଏ ଠାକୁରଙ୍କ ଲୀଳାର କଥା। ଏ ଲୀଳା ଯୋଉ ଭକ୍ତ ମାନଙ୍କ ଜୀବନରେ ସଂଗଠିତ ହେଇଛି ସତୀଶ ଦାଙ୍କ ଜୀବନରେ ମାନେ ଏଇ ଜନ୍ମରେ ଜନ୍ମ ଜନ୍ମାନ୍ତର ତ ସେ ବଡ କଥା। ଏଇ ଜନ୍ମରେ ସେମାନେ କଣ ଠାକୁରଙ୍କୁ ଭୁଲି ପାରିବେ? ଏ ଘଟଣାରେ ସେମାନେ କଣ ବିମୋହିତ ହେଇନାହାନ୍ତି? ଏ ଘଟଣା ଯାହାକୁ କୁହାଯିବ ଅନ୍ୟମାନେ କଣ ବିମୋହିତ ହେବେ ନାହିଁ? এইଭଳି ଅନେକ ଅନେକ ଶହ ଶହ ଘଟଣା ଭକ୍ତ ମାନଙ୍କୁ ନେଇ ସେଠାରେ ଲୀଳା ରଚନା କରାଯାଇଥିଲା। এই ଲୀଳା ମାନଙ୍କୁ କେନ୍ଦ୍ର କରି ଯେତେବେଳେ ଭକ୍ତମାନେ ଠାକୁରଙ୍କର ପାଖକୁ ଆସନ୍ତି ଅନ୍ତର ଭିତରେ କେହି ନା କେହି କିପରି ନା କିପରି ଅନୁଭବ କରିଛନ୍ତି ତାର ଇୟତା ନାହିଁ। ଏବେ ମଧ୍ୟ ଯେଉଁମାନେ ଦୀକ୍ଷା ଗ୍ରହଣ ପରେ ଆବେଗର ସହିତ ବ୍ୟାକୁଳତାର ସହିତ ଠାକୁରଙ୍କର ମୌଳିକ ବିଧାନକୁ ମାନି ଠାକୁରଙ୍କର ଦୀକ୍ଷା ଗ୍ରହଣ ପରେ ସେଇ ପ୍ରତିଦିନର କର୍ମକୁ ବିଶ୍ୱାସର ସହିତ ଯେଉଁମାନେ କରି କରି ଚାଲିଛନ୍ତି ଅନ୍ତର ଭିତରେ ନିଶ୍ଚିତ ଅନୁଭବ ଅଛି ଯେ ଠାକୁର କିଏ, କିପରି ଭାବରେ ସିଏ ଭକ୍ତମାନଙ୍କୁ ରକ୍ଷା କରନ୍ତି କରୁଛନ୍ତି ମଧ୍ୟ। ଏବେ ଏହି କଥାକୁ ସହଜ ସରଳ ବାକ୍ୟରେ ସମାଧାନର ସୂତ୍ର ନେଇ ଆଜିର ଆଚାର୍ଯ୍ୟ ଦେବ ଆମମାନଙ୍କ ନିକଟରେ এই ଯୋଉଟା ଆମ କହନ୍ତି ଆମ ଭାଷାରେ ଗଲା ଆଇଲାର ଭାଷାରେ ବୁଝେଇ ଦଉଛନ୍ତି। ତତ୍ଵର କଥା ନାହିଁ, କ୍ଲିଷ୍ଟ ଶବ୍ଦ ନାହିଁ। এই ଠାକୁରଙ୍କର ଲୀଳା ବାସ୍ତବ କଥା, ଗଲା ଆଇଲାର କଥା, ପରିବାରର କଥା, ପୁଅ ଝିଅର କଥା, ବ୍ୟବସାୟ ବାଣିଜ୍ୟର କଥା, ଚାଷର କଥା, ଏ ସବୁର କଥା, ବିବାହର କଥା, ବ୍ୟବସାୟର କଥା, ସବୁ କଥାକୁ ସହଜ ସରଳ ଭାବରେ ଘଣ୍ଟା ଘଣ୍ଟା ଧରି ଭକ୍ତମାନଙ୍କ ନିକଟରେ ପ୍ରକାଶ କରୁଛନ୍ତି, ବୁଝେଇ ଦଉଛନ୍ତି। ଆଜି ଭକ୍ତମାନେ এই ଲୀଳାରେ ବିମୋହିତ ହୋଇ ପ୍ରଭୁଙ୍କୁ ଉପଭୋଗ କରୁଛନ୍ତି। ଆମେମାନେ ମଧ୍ୟ ତଦ୍ରୁ ଆସନ୍ତୁ ଆମେମାନେ ପ୍ରତି এই ପ୍ରଭୁଙ୍କର ଲୀଳାରେ ସାମିଲ ହୋଇଛି ଦୃଢ ଭାବରେ ସାମିଲ ହବା, ଅଟଳ ଭାବରେ ସାମିଲ ହବା, ଦୃଢ ବିଶ୍ୱାସର ସହିତ ସାମିଲ ହୋଇ ଯଜନ ଯାଜନ ଇଷ୍ଟଭୂତ ସ୍ୱସ୍ତିନ ସଦାଚାର ପ୍ରାଣ ହୋଇ ଆମେ ଗତି କରିବା, ଦୀକ୍ଷାର ମୌଳିକ କର୍ମ କରି କରି ଚାଲିବା। ଅନ୍ୟମାନେ ଯେଉଁମାନେ ସ୍ରୋତରେ ମୁଖ୍ୟ ସ୍ରୋତରେ ନାହାନ୍ତି ସେମାନଙ୍କ ନିକଟକୁ ଯାଇ ଆଚାର୍ଯ୍ୟଙ୍କର ନିର୍ଦ୍ଦେଶକୁ ଆଦେଶକୁ ପରିପାଳନ କରି ଡିପିଆର୍କୁ ଜୀବନ୍ତ କରି ତୋଳିବା। ଚତୁର୍ଦିଗ ଇଷ୍ଟମୟ ହୋଇ ଉଠିବ। ଆନନ୍ଦରେ ସମସ୍ତେ ପ୍ରଭୁଙ୍କୁ ଉପଭୋଗ କରି ଏ ଜନ୍ମରେ ଏ ଜୀବନକୁ ଧନ୍ୟ କରିବା ସହିତ ପରିବାର ପରିବେଶକୁ ଇଷ୍ଟମୟ କରି ଆନନ୍ଦରେ ସମସ୍ତେ ଗାଇ ଉଠିବା ବନ୍ଦେ ପୁରୁଷୋତ୍ତମମ୍, ବନ୍ଦେ ପୁରୁଷୋତ୍ତମମ୍। ଜୟ ଗୁରୁ, ଜୟ ଗୁରୁ, ଜୟ ଗୁରୁ, ଜୟ ଗୁରୁ, ଜୟ ଗୁରୁ। ଖୁବ ସୁନ୍ଦର ଭାବରେ ଆମର ସହନୀୟ ପବିତ୍ରତା ଠାକୁରଙ୍କର ସପ୍ରତୀତି ଡକ୍ଟର ପବିତ୍ର କୁମାର ବେକଅପ ବିଭିନ୍ନ ଦିଗ ଦେଇକି ଆମ ପାର୍ଶ୍ୱ ଠାକୁରଙ୍କୁ ତାତୁଳି ଧରିଲେ। ଆଉ ସେ ଏସିବି ମେଡିକାଲ କଲେଜରେ ଯେଉଁ କନଫରେନ୍ସ ଯେଉଁ ହୋଇଥିଲା ଆଉ ସେଇଠି ପ୍ରଫେସର ଡକ୍ଟର ବିଦ୍ୟୁତ ରଞ୍ଜନ ଦାସ ରିମାଟୋଲୋଜିର ଯିଏ ପ୍ରଫେସର ଆଉ ତାଙ୍କର ସତ୍ସଙ୍ଗ ପ୍ରତି ଯେଉଁ ଉକ୍ତି ସେ କଥାରୁ କଥା ଆରମ୍ଭ କରି ସତ୍ସଙ୍ଗର ମହାତ୍ମା ସତ୍ସଙ୍ଗର ବେନିଫିଟ ସେ କଥାରୁ ନେଇକି ଆମ ପାଖରେ ଅନେକ ଭାବରେ ତୋଳି ଧରିଲେ ଠାକୁରଙ୍କ କଥା। ଆଲୋଚନାର ଶବ୍ଦର ତାତ୍ଵିକ ତାର ତାତ୍ପର୍ଯ୍ୟତା ଆଉ ନିଜର ଅନ୍ତର୍ଦୃଷ୍ଟିକୁ ବିକଶିତ କରିବା ଆଉ ନିଜ ଚେତନାର ଜାଗ୍ରତ କରିବା, ପ୍ରଭୁଙ୍କୁ ତା ଭିତରେ ଅନୁଭବ କରିବା, ତା ଭିତରେ ନିଜର କର୍ମଫଳ ନିୟନ୍ତ୍ରିତ ହବ, କର୍ମଫଳ ଖଣ୍ଡନ ହବ, ପ୍ରଭୁଙ୍କୁ ଭୋଗ ଦେବା ଭିତରେ ପ୍ରଭୁଙ୍କୁ ଦେବା ଭିତରେ ଅର୍ଥ ପରମାର୍ଥରେ ପରିଣତ ହବ। ଏସବୁ କଥା ନେଇକି ଅନେକ ଭାଗ ତୋଳି ଧରିଲେ ଏବଂ এই যে ଦୁଇଟି ଘଟଣା ଆଉ ପ୍ରଫୁଲ୍ଲ ରାୟ ଠାକୁରଙ୍କର ଯେ ଭକ୍ତ ଥିଲେ ତାଙ୍କ ପତ୍ନୀ ଠାକୁରଙ୍କୁ ଯେଉଁ ବ୍ୟାକୁଳତା ସହକାରେ ଭୋଗ ନିବେଦନ କରିବାର କଥା ଏବଂ ଠାକୁର ବହୁତ ଦୂର ଆସି ସେ ଭୋଗ ଗ୍ରହଣ କରିବା କଥା ଏବଂ ସତୀଶ ଚନ୍ଦ୍ର ଜୋରଦାରଙ୍କର ପତ୍ନୀ ଏ ସ୍ୱପ୍ନରେ ଠାକୁରଙ୍କ ପାଖକୁ ଦୀକ୍ଷା ଗ୍ରହଣ କରିବା କଥା, ଏସବୁ କଥା ନେଇକି ଅନେକ ଭାବରେ ଆମ ପାଖରେ ଠାକୁରଙ୍କ କଥା ତୋଳି ଧରିଲେ। ଆମମାନେ ଆମର ସହନୀୟ ପବିତ୍ର ତାଙ୍କର ସୁସ୍ଥ ସୁଦୀର୍ଘ ନିରାମ ଜୀବନ ପାଇଁ ସମସ୍ତ ମଙ୍ଗଳ ପାଇଁ ଠାକୁରଙ୍କ এই ধারাই তার অব্যাহত ଥାଉ। ଠାକୁରଙ୍କ
ଜୟଗୁରୁ ଆଜ୍ଞା। ଜୟଗୁରୁ ଜୟଗୁରୁ ସମସ୍ତଙ୍କୁ ଅନ୍ତରଭରା କୃତଜ୍ଞତା ଜୟଗୁରୁ। ଆପଣ ଏତେ ସୁନ୍ଦର ବକ୍ତାଣି ଆପଣ ଆମକୁ ଶୁଣଉଛନ୍ତି ଆମେ ଆପଣଙ୍କୁ ଜୟଗୁରୁ ସମସ୍ତଙ୍କୁ ଜୟଗୁରୁ। ଜୟଗୁରୁ ଦାଦା ଜୟଗୁରୁ ଜଜ ସାହେବଙ୍କୁ ଜୟଗୁରୁ। ପବିତ୍ର ଜୟଗୁରୁ ଲାଗିଲା। ଜୟଗୁରୁ ଦାଦା। ଜୟଗୁରୁ ବହୁତ ସମସ୍ତଙ୍କୁ ଆଉ ଆଜ୍ଞା ଜୟଗୁରୁ। ଆସନ୍ତାକାଲିର ସତ୍ସଙ୍ଗ ପ୍ରତିଦିନ ଭଳି ନିବେଦନ କରିଛନ୍ତି ଆମର ସ୍ୱାମୀ ବୃନ୍ଦାବନ ଭାଇ ଇଞ୍ଜିନିୟର ବୃନ୍ଦାବନ ବେହେରା। ତତ୍ସହିତ ସତ୍ସଙ୍ଗ ନିବେଦନ କରିଛନ୍ତି ଆମର ସ୍ୱାମୀ ଦୀପୁ ଭାଇ ଠାକୁରଙ୍କ ସପ୍ରତିନିଧି ସୁବର୍ଣ୍ଣ ସେବା ପଣ୍ଡା ଆମର ସ୍ୱର୍ଗତ ସୁଭାଷ ଚନ୍ଦ୍ର ପଣ୍ଡା ଠାକୁରଙ୍କର ପବିତ୍ର ପଞ୍ଜାଧାରୀ କର୍ମୀ ତାଙ୍କର ପିତୃଦେବ ତାଙ୍କର ଜନ୍ମଦିନ ଆସନ୍ତାକାଲି ସେ ଉପଲକ୍ଷେ ତତ୍ସହିତ ତାଙ୍କ ପୁତ୍ରା ହୃତି ସୁନ୍ଦର ତାଙ୍କର ଜନ୍ମଦିନ ଉପଲକ୍ଷେ ଆଉ ତତ୍ସହିତ ସତ୍ସଙ୍ଗ ନିବେଦନ କରିଛନ୍ତି ଆମର ସୌନ୍ୟ କିଶୋର ଦା ଠାକୁରଙ୍କର ପବିତ୍ର ପଞ୍ଜାଧାରୀ କର୍ମୀ ଶୀତ କିଶୋର ଚନ୍ଦ୍ର ନାୟକ ତାଙ୍କର ପୌତ୍ରୀ ଦେବସ୍ମିତା ତାଙ୍କର ଜନ୍ମଦିନ ଉପଲକ୍ଷେ ଆସନ୍ତା କାଲି ସତ୍ସଙ୍ଗରେ ଆମେ ଯୋଗଦାନ କରିବା। ବର୍ତ୍ତମାନ ଆମର ସମ୍ମାନ୍ୟ ଶରଦ ଦା ଠାକୁରଙ୍କ ସପ୍ରତିନିଧି ଇଞ୍ଜିନିୟର ଶରଦ କୁମାର ଦାସ ସମାପନ। ଦାଦା ଜୟଗୁରୁ। ଜୟଗୁରୁ। ଠାକୁରଙ୍କ ଶ୍ରୀଚରଣରେ ଏହି ସମାପନୀ କୀର୍ତ୍ତନଟି ଯାଇଥାନ୍ତା ଡୁବି ଭବ ସାଗରେ ତରି ତୁମକୁ ଜୀବନେ ପ୍ରଭୁ ନଥିଲେ ଧରି ତୁମକୁ ଜୀବନେ ପ୍ରଭୁ ନଥିଲେ ଧରି ଯାଇଥାନ୍ତା ଡୁବି ଭବ ସାଗରେ ତରି ଯାଇଥାନ୍ତା ଡୁବି ଭବ ସାଗରେ ତରି ତୁମକୁ ଜୀବନେ ପ୍ରଭୁ ନଥିଲେ ଧରି ତୁମକୁ ଜୀବନେ ପ୍ରଭୁ ନଥିଲେ ଧରି ତୁମ ପ୍ରେମ ତୁମ ଦୟା ଧରି ରଖିଛି ଛାୟା ତୁମ ପ୍ରେମ ତୁମ ଦୟା ଧରି ରାଖିଛେ କାୟା ତୁମ ପ୍ରେମ ତୁମ ଦୟା ଧରି ରାଖିଛି କାୟା ତୁମ ପ୍ରେମ ତୁମ ଦୟା ଧରି ରାଖିଛେ କାୟା କାଟିଛି ଭବ ନମାମୃତ ଭିତରି କାଟିଛି ମାୟା ନାମାମୃତ ଭିତରି କାଟିଛି ଭବ ନମାମୃତ ଭିତରି କାଟିଛି ନାମାମୃତ ଭିତରି ନାମାମୃତ ଭିତରି ନାମାମୃତ ଭିତରି ନାମାମୃତ ଭିତରି କାଟିଛି ଭବ ମାୟା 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 ନାମାମୃତ ଭିତରି ତୁମକୁ ଜୀବନେ ପ୍ରଭୁ ନଥିଲେ ଧରି ତୁମକୁ ଜୀବନେ ପ୍ରଭୁ ନଥିଲେ ଧରି ଅଶାନ୍ତ ଏ ମନ ତଳେ ମରଣ ଜଳେ ଅଶାନ୍ତ ଏ ମନ ତଳେ ମନର ନଳ ଜଳେ ଚାଲିଲେ ତୁମରି ତାଳେ ଜୀବନ ଆସେ ଫେରି ଚାଲିଲେ ତୁମରି ତାଳେ জীবন আসে ফেরি তুমি যন্ত্রী মুজে যন্ত্র তুমি মো পিতা মো পুত্র তুমি
तुम्हारी प्रदत्त मंत्र सहा मात्र मोहरी साहा मात्र सहा मात्र मोहरी साहा मात्र मोहरी सहा मात्र मोहरी तुम्हारी प्रदत्त मंत्र साहा मात्र मोहरी तुम्हारी प्रदत्त मंत्र सहा मात्र मोहरी तुम्हारी प्रदत्त मंत्र साहा मात्र मोहरी तुम्हारी प्रदत्त मंत्र सहा मात्र मोहरी तुम्हारी प्रदत्त मंत्र साहा मात्र मोहरी तुम्हारी प्रदत्त मंत्र सहा मात्र मोहरी तुमको जीवने प्रभु रखिले धरी तुमको जीवने प्रभु नाथिले धरी କରିଛି ତୁମକୁ ତଥାପି ଧରିଛ କର କରିଛି ତୁମକୁ ପର ତଥାପି ଧରିଛ କର ଜନମେ ଜନମେ ମୋର ବ୍ୟଥା ନେଇଛ ହରି ଜନମେ ଜନମେ ମୋର ବ୍ୟଥା ନେଇଛ ହରି জগত জীবন নাথ তুমি মো মানব জগত জীবন নাথ তুমে মো মানব জগত জীবন নাথ তুমি মো মানব জগত জীবন নাথ তুমে মো মানব প্রভু হে মু আলোকিত আলোকরে তুমারি প্রভু হে মো আলোকিত আলোকরে তুমারি আলোকরে তুমারি আলোকরে তুমারি আলোকরে তুমারি আলোকরে তুমারি প্রভু হে মু আলোকিত আলোকরে তুমারি প্রভু হে মো আলোকিত আলোকরে তুমারি প্রভু হে মু আলোকিত আলোকরে তুমারি প্রভু হে মো আলোকিত আলোকরে তুমারি আলোকরে তুমারি আলোকরে তুমারি আলোকরে তুমারি আলোকরে তুমারি প্রভু হে মু আলোকিত আলোকরে তুমারি প্রভু হে মো আলোকিত আলোকরে তুমারি তুমকু জীবনে প্রভু নথিলে ধরি তুমকু জীবনে প্রভু নাথিলে ধরি যাইথান্ত ডুবি ভব সাগরে তরি যাই খান্তা ডুবি ভব সাগরে তরি তুমকু জীবনে প্রভু নথিলে ধরি বন্দে পুরুষোত্তম वन्दे पुरुषोत्तमं বন্দে পুরুষোত্তম वन्दे पुरुषोत्तमं प्रेममय शिखागुरु कुलचंद्र जी की प्रेममय शिखागुरु कुलचंद्र जी की प्रेममय शिखागुरु कुलचंद्र जी की श्री वर्मा जी श्री वर्मा जी श्री वर्मा जी परमात्मा श्री वर्मा जी परमात्मा श्री वर्मा जी परमात्मा श्री वर्मा जी परमात्मा पूज्य देव जी परमात्मा पूज्य देव जी परमात्मा पूज्य देव जी आज भी
ସମସ୍ତଙ୍କୁ ଜୟ ସବୁ ଦାଦା ମାମା ଦେବେନ୍ଦ୍ର সবাইকে শ্রদ্ধা সীতা মা সমস্তଙ୍କୁ জয় গুরু ধন ভাই সীতা মা জয় গুরু জয় মা জয় গুরু দাদা জয় গুরু दादा जय गुरु जय गुरु माँ जय गुरु जय गुरु जय गुरु पंकज भाई जय गुरु जय गुरु समस्त जय गुरु जय गुरु दादा माँ समस्त जय गुरु हमारा जय गुरु भाई जय गुरु जय गुरु पुरुषोत्तम भाई सरस्वती माँ समस्त सबाई के परिवार जय गुरु समस्त जय गुरु फाइनल जय गुरु निर्मल प्रभा जय गुरु समस्त